Libo Apps. Libo Apps combines functionality, usability, and reliability with great design. With the help of 14 experts in the field of informational technologies, the app you desire will be developed to fit you and your targeted audience. We've previously worked with Assyria TV and Nikola Tesla Museum. Libo Apps specialize in everything from mobile app development to mobile games, backend services, UX/UI design, and AR/VR. For more information, visit our website, libo-apps.com. If you're interested in our services, don't hesitate to contact us on info@libo-apps.com or on our phone number, which you can find on the screen. Pterosaur, marvelous ideas. Exclusive marble at lowest prices in Europe. Flooring, kitchen counters, and bathrooms. Strong capabilities in cut-to-size marble floors starting at 39 euros per square meter. Deliveries throughout Europe. Get your quotation within 24 hours on the Pterosaur Marble website or on the phone number on the screen. ܚܙܝܢ̈ܐ ܡܘܚܒ̈ܐ، ܒܫܝܢܐ ܝܬܘܢ ܐܬܝܐ ܠܐܣܝܪܝܐ TV. ܗܘ ܡܢܕܝ ܕܝܠܗ ܩܘܘܡܐ ܒܐܢ ܐܬܪ̈ܘܬܐ ܕܝܘܚ ܒܚܝܐ ܓܘܝܗܝ، ܓܘ ܚܕܪ̈ܘܢܐ ܕܐܫܘܪ، ܚܕܪ̈ܘܢܐ ܓܘ ܐܬܪܐ ܕܥܝܪܩ ܘܐܬܪܐ ܕܬܘܪܟܝܐ ܘܣܘܪܝܐ ܘܠܒܢܢ، ܐܢ ܕܘܟܢ̈ܐ ܕܝܘܚ ܗܘܐ ܡܢ ܙܒܢ̈ܐ ܩܕܡܝ̈ܐ ܝܘܚ ܗܘܐ ܚܝܐ ܬܡܐ، ܒܚܙܝܐ ܝܘܚ ܒܗܘܝܐ ܝܠܗ ܪܒܐ ܡܢܕܝܢ̈ܐ ܚܪܒܐ، ܒܥܒܪܐ ܦܠܫ̈ܐ، ܒܗܘܝܐ ܝܠܗ ܡܚܪܒܬܐ، ܒܗܘܝܐ ܝܠܗ ܩܛܠܐ، ܒܘܡܒܐ. ܐܢܝ ܟܠ ܡܢܕܝ، ܗܘ ܡܢܕܝ ܕܝܠܗ ܩܘܘܡܐ ܬܡܐ، ܠܐ ܝܘܚ ܒܣ ܐܚܢܝ ܦܝܫܐ ܚܕ ܡܪܥܐ ܡܢ ܒܬܪ ܕܝܗ، ܒܣ ܐܚܢܝ ܕܝܘܚ ܗܘܐ ܡܢܝܢܐ ܒܨܘܪܐ ܘܡܐܟ ܥܡܐ ܫܪܫܝܐ، ܒܚܙܝܐ ܝܘܚ ܗܘ ܡܢܕܝ ܕܝܠܗ ܒܢܦܠܐ ܒܪܫܢ ܝܠܗ ܒܘܫ ܓܘܪܐ ܡܢ ܟܠܗ. ܩܐ ܗܕܟܐ ܦܝܫܬܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܕܗܘܐ ܠܢ ܣܝܥܬ̈ܐ، ܫܘܬܐܣ̈ܐ ܕܗܝܪܬܐ ܩܐ ܒܢܘܢ̈ܐ ܕܥܡܢ ܐܬܘܪܝܐ ܓܘ ܟܠ ܕܘܟܬܐ. ܐܝܬܠܢ ܫܘܬܐܣ̈ܐ ܗܪ ܓܘ ܐܬܪܐ ܒܓܢܗ، ܘܐܝܬܠܢ ܫܘܬܐܣ̈ܐ ܡܢ ܩܡ ܬܪܥܐ. ܘܚܕ ܡܢ ܕܐܢ ܫܘܬܐܣ̈ܐ ܕܝܠܗ ܦܠܚܐ ܒܐܢ ܝܘܡܢ̈ܐ ܐܚܪ̈ܝܐ، ܒܗܘ ܡܢܕܝ ܕܝܠܗ ܩܘܘܡܐ ܒܐܢ ܝܘܡܢ̈ܐ ܐܚܪ̈ܝܐ، ܝܠܗ Iraqi Christian Relief، ܫܘܬܐܣܐ ܕܗܝܪܬܐ، ܕܗܝܪ̈ܝܬܐ ܕܐܬܘܪ̈ܝܐ ܥܝܪܩܢܝ̈ܐ. ܗܕܟܐ ܝܠܗ ܫܡܗ. ܘܐܬܐ ܠܗ ܡܫܘܬܣܬܐ ܐܘܐ، ܕܐܡܪܚ ܫܘܬܐܣܐ ܕܗܝܪܬܐ، ܝܠܗ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ، ܐܬܐ ܠܗ ܡܢܢ ܐܕܝܐ ܡܢ ܡܕܝܢܬܐ ܕܫܝܟܓܘ ܡܢ ܐܬܪܐ ܕܐܡܪܝܟܐ ܒܐܘܪܚܐ ܕprogram ܕZoom ܕܝܢ، ܘܒܬ ܬܢܝܐ ܠܢ ܠܐܢ ܦܘܠܚܢ̈ܐ ܐܚܪ̈ܝܐ ܕܝܗ، ܘܡܢܕܪܫ ܒܬ ܬܢܝܐ ܠܢ ܒܘܬ ܕܝܗ ܗܝ ܘܟܠܦܬܗ ܐܝܩܪܬܐ ܕܝܗ، ܘܡܘܕܝ ܝܠܗ ܦܠܚܐ ܘܕܐܟܝ ܝܠܗ ܚܙܝܬܐ ܦܘܠܝܛܝܩܐܝܬ ܠܗܘ ܡܢܕܝ ܕܝܠܗ ܩܘܘܡܐ ܒܐܬܪ̈ܘܬܐ. ܒܫܘܪܝܐ ܒܬ ܐܡܪܚ ܠܟܝ ܒܫܝܢܐ ܐܬܝܬܐ ܡܢܢ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ. ܫܠܡܐ ܠܘܟܘܢ ܡܝܩܪܐ ܫܡܥܘܢ، ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܦܪܣܬ. ܚܕ ܐܝܩܪܐ ܪܒܐ ܪܒܐ ܓܘܪܐ ܝܠܗ ܩܬܝ ܩܕ ܐܢܐ ܠܐܟܐ ܡܨܝܢ ܚܕ ܫܠܡܐ ܓܘܪܐ ܫܪܝܪܐ ܕܪܝܢ ܥܠ ܟܠܘܟܘܢ ܒܢܝ̈ ܐܘܡܬܝ ܐܝܟܐ ܕܝܬܘܢ. ܫܠܡܐ، ܫܠܡܝ ܩܒܠܘܢ ܠܗ، ܒܣܡܐ ܠܘܟܘܢ. ܒܣܡܬܐ ܪܒܐ. ܡܫܪܚ، ܒܬ ܐܡܪܢ ܒܘܫ ܨܦܝܝ، ܡܫܪܚ direct ܒܗܘ ܡܢܕܝ ܕܝܠܗ، ܕܡܕܥܬ ܠܢ ܚܕܟܡܐ ܒܘܬ ܓܢܟܝ، ܒܗܝܓܗ ܒܬ ܐܙܠܚ ܠܗܘ قسم ܐܚܪܢܐ ܕܡܕܥܬ ܠܢ ܒܟܠܦܬܟܝ. ܒܫܘܪܝܐ، ܡܢܝ ܝܠܗ ܓܘܠܝܢܐ ܬܝܡܘܪܙܝ؟ ܕܘܙܘܬܐ ܐܢܐ ܝܘܢ ܟܠ ܫܢܬܐ ܕܚܝܝ ܒܬ ܚܪܢ ܟܡܐ ܕܓܢܝ ܒܝܕܥܝܐ ܝܘܢ، ܗܘܝܬܢ ܕܒܚܬܐ ܓܢܝ ܩܐ ܐܘܡܬܝ، ܒܬ ܚܪܢ 7 ܫܢ̈ܐ ܝܗܘܐ ܥܕܢܐ ܕܬܒܪܝ ܡܢ ܢܢܘܢܬܝ ܪܒܝ ܠܝܠܐ ܬܝܡܘܪܙܝ. ܐܡܝܪܗ ܩܬܝ، ܒܪܬܝ، ܬܐ ܬܘܝ ܠܐܟܐ، ܓܪܘܫ ܠܗ ܐܬܐ ܕܐܬܘܪ ܘܡܘܪܝ ܡܘܕܝ ܝܢܐ ܡܥܢܝܐ ܕܪܢܓܐ ܕܐܬܐ ܕܝܢ. ܘܐܢܐ ܠܐ ܡܨܝ ܠܝ ܓܘܘܒܢ ܒܚܕܐ ܐܘܪܚܐ ܓܡܝܪܬܐ. ܓܘܘܒܐ ܗܝ ܟܪܒ ܠܗ، ܗܝ ܝܗܘܐ ܚܕܐ ܓܒܪܬܐ ܢܫܐ، ܢܢܘܢܬܝ ܕܝܝ ܪܒܝ ܠܝܠܐ ܬܝܡܘܪܙܝ، ܪܒܐ ܐܢܫ̈ܐ ܒܝܕܥܝܐ ܝܢܐ. ܘܙܕܥ ܠܝ ܡܢܗ ܣܒܒ ܟܪܒ ܠܗ ܡܢܝ. ܘܗܪ ܡܢ ܕܗܝ ܥܕܢܐ ܝܕܥ ܠܝ ܩܕ ܓܪܐ ܝܢ ܐܗܐ cause ܕܝܢ، ܐܗܐ ܫܘܠܐ ܕܐܬܘܪ̈ܝܐ ܕܝܢ ܚܕ ܫܘܠܐ ܪܒܐ ܐܢܢܩܝܐ ܝܠܗ ܩܕ ܐܚܢܢ ܓܪܓ ܝܠܦܚ ܠܗ ܘܕܒܚܚ ܠܗ ܓܢܢ ܩܬܗ. So ܡܢ ܫܢ̈ܐ ܕ7 ܫܢ̈ܐ ܐܢܐ ܒܐܘܪ̈ܚܬܐ ܦܪ̈ܝܫܐ، ܝܢ ܙܥܘܪ̈ܐ، ܐܚܢܢ ܐܢܐ ܙܥܘܪܬܐ ܝܘܢ ܡܢ ܕܗܝ ܥܕܢܐ، ܫܘܪܐ ܠܝ ܒܝܠܦܐ ܒܘܬ ܬܫܥܝܬܐ ܕܝܢ، ܒܘܬ ܫܘܠܢ̈ܐ ܕܝܢ، ܒܘܬ ܓܘܢܓܪ̈ܐ ܕܩܕ ܐܚܢܢ ܥܒܝܪܚ ܒܕܐܗܐ ܐܘܪܚܐ. ܚܪܬܐ ܝܡܝ ܫܘܪܐ ܠܗ ܙܘܕܐ ܗܡܙܘܡܐ ܒܘܬ ܐܚܘܠܬܐ ܕܟܠܦܬܐ ܕܝܢ، ܓܘ ܡܘܕܝ ܓܘܢܚܐ ܐܢܝ ܥܒܝܪܐ ܗܘܘ. ܐܚܪܢܐ ܓܘܪܘܣ ܠܝ ܓܘ ܚܕ ܟܠܦܬ ܐܢܐ ܕܘܙܝܬܐ ܒܥܝܬܘܢ ܠܗ ܡܝܩܪܐ ܫܡܥܘܢ. ܟܡܐ ܕܓܘܪܘܣ ܠܝ ܙܘܕܐ ܓܘ ܟܠܦܬܝ، ܝܕܥ ܠܝ ܩܕ ܟܡܐ ܐܢܢܩܝܬܐ ܝܠܗ ܐܚܢܢ ܙܘܕܐ ܦܠܚܚ ܩܐ ܐܘܡܬܐ ܕܝܢ ܣܒܒ ܥܕܢܐ ܥܒܪܐ ܝܠܗ. ܘܦܪܝܫܐܝܬ ܥܕܢܐ ܓܘ ܕܐܗܐ ܐܬܪܐ ܪܘܝܚܐ ܕܐܡܪܝܟܐ ܓܘܪܘܣ ܠܝ، ܐܬܐ ܠܝ ܐܢܐ 30 ܫܢ̈ܐ ܓܘ ܐܬܪܐ ܕܐܡܪܝܟܐ ܒܚܝܐ ܝܘܢ ܐܕܝܐ. ܚܙܐ ܠܝ ܪܒܐ ܦܪܣܬ̈ܐ ܦܝܫܐ ܝܢܐ ܝܗܒܐ ܩܐ ܐܘܡܬܐ ܕܝܢ ܒܐܘܪܚܐ ܐܚܪܬܐ. ܐܡܝܪܝ ܩܐ ܓܢܝ ܘܠܝܬܐ ܝܠܗ ܩܕ ܐܚܢܢ ܓܢܢ ܕܒܚܚ ܠܗ ܓܘ ܕܐܗܐ ܐܘܪܚܐ، ܓܘ ܕܐܗܐ ܚܩܠܐ. So، ܟܠ ܚܕ ܐܘܪܚܐ ܕܡܨܝܢ ܥܒܕܢ، ܐܢܐ ܗܠܒܬ ܒܝܕܥܝܐ ܝܘܢ ܩܕ ܒܚܕ ܐܘܪܚܐ ܙܥܘܪܬܐ ܚܠܡܬ ܡܩܪܒܢ، ܐܝܢܐ ܟܠܗ ܠܒܝ ܓܪܘܒܢ ܡܩܪܒܢ ܚܠܡܬ. ܗܘܡܙܡ ܠܟܝ ܒܘܬ ܢܢܘܢܬܟܝ ܘܗܘܡܙܡ ܠܟܝ ܒܟܠܦܬܟܝ ܟܠܗ، ܚܕܟܡܐ ܡܕܥ ܠܢ ܒܝܗ، ܐܚܢܝ ܝܕܥܚ ܕܐܝܬܠܟܝ ܐܣܝܪܬܐ ܒܚܕ ܦܨܠܐ ܡܢܕܝ ܡܢ ܡܝܩܪܐ ܣܗܕܐ ܓܢܒܪܐ ܐܘܡܬܢܝܐ ܦܪܝܕܘܢ ܐܬܘܪܝܐ. ܚܕܟܡܐ ܬܢܝܬ ܠܢ ܒܘܬ ܟܠܦܬܟܝ، ܣܒܘܢܟܝ، ܡܘܕܝ ܝܢܐ ܦܘܠܚܢ̈ܐ ܘܕܐܟܝ ܡܛܐ ܠܗ ܐܝܐ ܐܓܪܬܐ ܕܝܗ ܛܠܐ ܓܘܠܝܢܐ ܩܕ ܦܠܚܐ ܒܝܗ ܐܕܝܐ. ܗܝ، ܣܗܕܐ ܦܪܝܕܘܢ ܒܝܬ ܐܒܪܗܡ ܐܬܘܪܝܐ ܝܠܗ ܣܒܘܢܐ ܕܝܝ، ܝܠܗ ܚܠܘܒܐ ܕܦܪܝܕܘܢ. ܘܣܒܘܢܐ ܕܝܝ ܚܟܝܡ ܒܢܝܡܝܢ ܬܝܡܘܪܙܝ، ܩܕ ܝܗܘܐ ܐܣܝܐ ܦܘܪܩܐ ܕܒܝܬ ܨܘܒܐ ܓܘ Moscow University، ܩܕ ܚܪܬܐ ܗܘܐ ܠܗ Surgeon General ܓܘ ܥܣܟܪ، ܝܢ ܓܘ ܣܪܒܙܘܬܐ ܕܪܘܣܝܐ، ܐܘ ܡܘܩܪܐ ܠܗ ܩܐ ܐܣܝܐ ܦܪܝܕܘܢ ܓܘ ܪܘܣܝܐ. ܚܪܬܐ ܓܘܪܘܣ ܠܝ ܓܘ ܐܝܕܬܐ ܕܣܒܘܢܝ ܦܪܝܕܘܢ. ܘܪܒܐ، ܐܚܢܢ ܓܘ ܚܕ ܒܝܬܐ ܝܘܚ، ܓܘ ܚܕ ܟܠܦܬ ܝܘܚ. ܦܚܠܬܐ، ܛܠܒܢ ܡܢ control ܚܕܟܡܐ ܕܡܬܒ ܠܢ ܫܟܠܐ ܕܐܝܩܪܬܗ، control ܡܚܝܬܘ ܐܣܪܬܘܬܐ ܕܐܝܩܪܬܗ، ܒܘܥܘ. ܦܩܕ. ܗܝ، so ܣܒܘܢܝ ܚܟܝܡ ܒܢܝܡܝܢ ܕܐܘܪܡܝ ܕܟܪܒܫ، ܩܕ ܝܗܘܐ ܚܠܘܒܐ ܕܦܪܝܕܘܢ. ܐܚܢܢ ܚܢܐ ܐܢܐ ܓܘܪܘܣ ܠܝ ܓܘ ܕܐܢܝ ܚܩܝܬ̈ܐ ܕܒܘܬ ܦܪܝܕܘܢ، ܐܢܐ ܒܬܚܪܐ ܢܢܘܢܬܝ ܟܐ ܩܝܐ ܗܘܐ، ܪܒܝ ܠܝܠܐ ܬܝܡܘܪܙܝ ܟܐ ܩܝܐ ܗܘܐ، ܒܙܐ ܕܐܢܬ ܒܚܙܝܐ ܝܬܘܢ ܪܒܝ ܠܝܠܐ ܩܕ PhD ܫܩܠܗ ܓܘ ܫܢܬܐ ܕ1950، ܟܐ ܬܢܝܐ ܗܘܐ ܒܥܕܢܐ ܓܝܠܘܬܗ، ܟܐ ܟܬܒܝ ܗܘܐ، ܓܘ ܐܘܪܝܬܐ ܟܐ ܟܬܒܝ ܗܘܐ، ܟܐ ܗܡܙܡܝ ܗܘܐ ܩܕ ܡܘܕܝ ܝܠܗ ܢܝܫܐ ܕܡܪܝܐ ܐܠܗܐ ܩܐ ܕܝܢ، ܩܐ ܕܝܢ ܐܢܫ̈ܐ ܕܝܢ، ܩܐ ܐܬܘܪ̈ܝܐ، ܐܝܢ ܘܦܪܝܕܘܢ. ܐܗܐ ܢܝܫܐ ܩܕ ܒܚܙܝܐ ܝܬܘܢ ܐܕܝܐ ܡܢ ܩܕܡ ܣܒܘܢܝ ܚܟܝܡ ܒܢܝܡܝܢ ܫܟܠܗ ܩܕ ܐܬܐ ܠܗ. ܢܢܘܢܬܝ ܝܡܐ ܕܝܡܝ ܙܐ ܝܗܘܐ ܗܝ ܢܝܫܐ ܩܕܡܝܬܐ ܩܕ ܐܬܐ ܩܕܡܝܬܐ ܠܩܝܛܠܐ ܕܐܬܘܪ، ܫܢܬܐ 1960 ܓܘ ܐܝܪܢ، ܓܘ ܬܗܪܢ، ܥܕܢܐ ܓܘܪܓ ܒܝܬ ܐܬܢܘܣ ܝܗܒܐ ܠܗ ܗܘ ܠܩܛܐ ܩܕܡܝܐ ܝܗܒܐ ܠܗ ܩܬܗ ܐܝ ܠܩܝܛܠܐ ܓܘ ܬܗܪܢ. ܘܒܚܫܒܢ ܕܐܟܝ ܕܐܡܪܐ ܝܠܗ ܐܝܘܐ، ܐܬܐ ܩܕܡܝܬܐ ܝܠܗ ܓܘ United Nations. ܕܘܙܝܬܐ ܐܢܐ ܠܐ ܡܨܝܬܐ ܚܙܢܗ، ܐܝܢܐ ܐܝܟ ܕܐܡܪܐ ܝܢܐ، ܐܬܐ ܩܕܡܝܬܐ ܝܠܗ ܬܡܐ. So، ܐܝܟ ܕܒܚܙܝܐ ܝܬܘܢ، ܗܘ ܕܡܐ ܕܩܕ ܓܘ ܟܠܦܬܐ ܕܝܢ ܝܠܗ، ܟܠܗ ܓܢܗ ܕܒܝܚܐ ܝܢܐ. ܪܒܝ ܠܝܠܐ ܬܝܡܘܪܙܝ ܐܝ ܓܢܗ ܐܝܬ ܗܘܐ ܠܗ ܚܕ ܕܣܬܐ ܕܪܩܕܐ folklore، ܕܣܬܐ ܕܪܩܕܐ ܕܫܡܝܪܡ، ܩܕ ܪܒܐ ܕܘܟܢ̈ܐ ܓܘ ܪܘܡ، ܓܘ ܡܝܠܢ، حتى ܐܡܪܝܟܝ̈ܐ ܐܬܐ ܠܗܘܢ document ܥܒܝܕ ܠܗܘܢ ܪܩܕܐ ܕܝܢ ܣܘܪܝܝܐ، ܚܪܬܐ ܐܬܐ ܠܗܘܢ ܥܒܝܕ ܠܗܘܢ recording ܠܐܟܐ ܓܘ ܐܬܪܐ ܕܐܡܪܝܟܐ، ܓܘ Los Angeles. ܐܢܐ ܗܘܡܙܡܬܐ ܡܢ ܚܕܟܡܐ ܐܢܫ̈ܐ ܐܡܪܝܟܝ̈ܐ ܪܒܐ ܡܪܫܢܐ ܝܢܐ ܗܠܒܬ ܐܕܝܐ ܒܘܬ ܢܢܘܢܬܐ ܕܝܝ. So ܐܢܐ ܒܝܕܥܝܐ ܝܬܘܢ ܐܗܐ ܕܡܐ ܩܕ ܓܘ ܟܠܦܬܐ ܕܝܢ ܝܠܗ، ܚܕ ܘܠܝܬܐ ܒܪܝܐ ܝܠܗ، ܚܕ ܚܘܒܐ ܒܪܝܐ ܝܠܗ ܓܘ ܠܒܘ̈ܬܐ ܕܝܢ، ܩܕ ܐܚܢܢ ܗܘ ܚܕ ܘܠܝܬܐ ܪܒܐ ܓܘܪܬܐ ܦܝܫܐ ܝܠܗ ܝܗܒܠܬܐ، ܐܝܟ ܐܡܪܝܟܝ̈ܐ ܟܐ ܬܢܝ ܚܕ mantle، ܚܕ ܡܢܕܝ ܦܝܫܐ ܝܠܗ ܝܗܒܐ ܩܐ ܕܝܢ ܩܕ ܐܚܢܢ ܓܪܓ ܐܗܐ ܘܓܒܘܬܐ، ܐܗܐ ܡܫܬܐܠܢܘܬܐ ܫܩܠܚ ܠܗ ܩܕ ܡܟܡܠܚ ܠܗ. So ܐܗܐ ܡܢܕܝ ܡܢ ܟܠܗ ܠܒܝ ܚܕ ܐܝܩܪܐ ܪܒܐ ܓܘܪܐ ܝܠܗ ܩܐ ܕܝܝ ܩܕ ܐܠܗܐ، ܡܪܝܐ ܐܠܗܐ ܦܪܝܫܐ ܝܠܗ ܩܐ ܕܝܝ ܩܕ ܓܢܝ ܕܒܚܢܗ ܩܐ ܐܘܡܬܐ ܕܝܝ. ܘܒܝܕܥܝܐ ܝܬܘܢ ܪܒܐ ܫܟܠ̈ܐ ܦܝܫ ܠܗܘܢ ܡܘܚܙܝܐ ܠܐܟܐ، ܐܝܟ ܕܟܠܢ ܐܚܢܢ ܐܬܘܪ̈ܝܐ ܠܦܬܐ ܕܐܗܐ ܐܪܥܐ، ܟܠܢ ܬܢܝ ܝܘܚ ܣܗܕ̈ܐ. ܐܚܢܢ ܓܘ ܟܠܦܬܐ ܕܝܝ، ܬܡܢܝܐ ܐܢܫ̈ܐ ܕܝܢ ܦܝܫ ܠܗܘܢ ܡܘܩܕܐ ܝܢ ܦܪܝܡܐ ܒܐܝܕܬ̈ܐ ܕܩܘܪ̈ܕܝܐ ܘܬܘܪ̈ܟܝܐ، ܒܐܝܕܬ̈ܐ ܕܦܪ̈ܣܝܐ، حتى ܒܐܝܕܬ̈ܐ ܕbolsheviks. ܣܒܘܢܐ ܕܝܡܝ bolshevik ܩܛܠ ܠܗܘܢ ܣܒܒ ܨܠܝܒܗ ܡܘܒܝܢܐ ܓܘ ܪܘܣܬܘܦ ܓܘ ܪܘܣܝܐ، ܥܕܢܐ ܥܪܩ ܠܗ ܡܢ ܐܘܪܡܝ، ܚܫ ܠܗ ܬܡܐ ܐܘ ܩܫܐ ܗܘܐ. ܡܥܡܘܕܐ ܗܘܐ ܩܐ ܚܕ ܒܪܘܢܐ ܒܦܠܓܐ ܕܠܝܠܐ، ܚܪܬܐ ܥܕܢܐ ܦܠܝܛ ܠܗ ܡܢ ܒܝܬܐ، ܡܘܢܫܝ ܠܗ ܨܠܝܒܗ ܘܛܫܝ ܠܗ، ܐܝܬ ܣܪ̈ܒܙܐ ܕbolsheviks ܫܢܬܐ 18 ܓܘ ܪܘܣܝܐ ܚܙܐ ܠܗܘܢ ܨܠܝܒܗ ܘܡܚܝ ܠܗܘܢ، ܩܛܠ ܠܗܘܢ ܩܐ ܣܒܘܢܐ ܕܝܡܝ. So ܐܚܢܢ ܐܢܝ ܗܩܝܬ̈ܐ ܠܐ ܝܢܐ ܕܝܠܢܝ̈ܐ ܩܐ ܟܠܦܬܐ ܕܝܝ، ܐܚܢܢ ܪܒܐ ܡܢܢ، ܪܒܐ ܡܢ ܕܝܢ ܐܬܘܪ̈ܝܐ ܐܢܝ ܗܩܝܬ̈ܐ ܐܝܬ ܠܗܘܢ. ܐܚܟܝ ܐܓܪܬܐ ܕܝܝ ܩܐ ܡܠܬܐ ܕܝܢ ܐܗܐ ܝܠܗ ܩܕ ܐܦܢ ܪܒܐ ܡܢܢ ܓܘ ܓܠܘܬܐ ܒܚܝܐ ܝܢܐ، ܘܐܢܝ ܡܢܕܝܢ̈ܐ ܠܐ ܝܢܐ ܕܝܠܢܝ̈ܐ ܓܘ ܟܠܦܬܐ ܕܝܝ، ܐܚܢܢ ܟܠܢ ܬܢ ܣܗܕ̈ܐ ܝܘܚ. So ܩܐ ܒܘܬ ܐܝܩܪܐ ܕܣܗܕ̈ܐ ܕܝܢ، ܩܐ ܒܘܬ ܐܝܩܪܐ ܕܐܒܗ̈ܬܐ ܕܝܢ، ܠܐ ܓܪܓ ܡܢܫܝܚ ܠܗ ܐܘܡܬܢ، ܠܐ ܓܪܓ ܫܒܩܚ ܠܗ ܐܘܡܬܢ ܠܐ ܒܡܪܐ. ܟܠܢ ܬܢ ܐܢ ܝܗܒܚ ܐܝܕܐ ܓܘ ܐܝܕܐ ܕܐܘܝܕܠܐ، ܩܕ ܒܚܕ ܐܘܪܚܐ، ܒܟܠ ܚܕ ܐܘܪܚܐ ܡܨܚ ܦܠܛܚ ܡܪܐ ܠܕܐ ܐܘܡܬܐ، ܦܪܝܫܐܝܬ ܓܘ ܕܐܢܝ ܐܬܪ̈ܘܬܐ ܩܕ ܚܐܪܘܬܐ ܐܝܬ ܠܢ، ܡܨܚ ܡܩܪܒܚ ܚܠܡܬ ܡܘܝܕܠܐ. ܗܘܡܙܡ ܠܟܝ ܡܘܕܝ ܝܠܗ ܩܘܡܐ ܒܪܫܐ ܕܥܡܢ ܒܐܢܝ ܥܕܢܬ̈ܐ ܕܝܗܘܐ ܦܪܝܕܘܢ ܘܒܬܪ ܡܢܗ، ܘܠܟܠܦܬܘܟܘܢ ܡܘܕܝ ܝܠܗ ܒܪܝܐ ܡܢܝܗܝ ܓܘ ܐܝܕܬ̈ܐ ܕܒܠܫܦ ܘܐܢܝ ܐܚܪ̈ܢܐ. ܘܒܥܝܢ ܡܕܟܪܢ إنه ܡܢ ܩܕܡ ܬܪܝ ܝܘܡܢ̈ܐ، 16 ܒܝܪܚܐ ܕ9، ܝܠܗ ܬܘܚܪܘܢܝܐ ܕ51 ܫܢ̈ܐ ܠܩܛܠܐ ܕܣܘܪܝܐ، ܡܬܐ ܕܣܘܪܝܐ ܕܝܠܗ ܓܘ ܢܘܗܕܪܐ. ܘܬܡܐ ܩܡ ܦܝܫ ܗܘܐ ܠܗ ܩܛܝܠܐ ܚܕܪ̈ܘܢܐ ܕ38 ܓܢܬ̈ܐ، ܫܒܘܩ ܡܢ ܕܐܢܝ ܕܝܢܐ ܨܠܝܒ̈ܐ، ܓܪ̈ܝܚܐ ܘܡܕܘܪܒܢ̈ܐ ܬܡܐ. ܐܝܐ ܚܝܘܬܢ ܝܠܗ، ܘܐܢ ܕܘܟܢ̈ܐ ܕܝܘܚ ܒܚܝܐ ܓܘܝܗܝ، ܐܘܐ ܡܢܕܝ ܠܐ ܝܠܗ ܟܠܝܐ. ܘܐܬܝ ܡܟ ܒܕܗܘ ܫܒܝܠܐ ܕܝܠܗ ܦܠܝܚܐ ܒܝܗ ܡܪ̈ܘܬܟܝ ܘܒܝܬܘܬܐ ܕܝܘܟܘܢ، ܐܬܝ ܡܢܕܪܫ ܦܠܚ ܠܟܝ ܒܕܗܘ ܫܒܝܠܐ، ܒܣ ܠܐ ܡܘܓܒܐ ܦܘܠܝܛܝܩܝܐ، ܠܐ ܡܘܓܒܐ ܕܐܡܪܚ ܐܡܢܝܐ، art ܘfolklore ܗܕܟܐ ܡܢܕܝܢ̈ܐ، ܐܬܝ ܦܠܚܐ ܝܬܐ ܡܘܓܒܐ ܕܗܝܪܬܐ. ܡܐܝܟܐ ܐܬܐ ܠܟܝ، ܐܬܐ ܠܗ ܐܝܐ ܬܚܡܢܬܐ ܛܠܟܝ ܘܕܐܟܝ ܡܫܘܪܝܬܟܝ ܒܝܗ؟ ܬܚܡܢܬܐ ܕܗܝܪܬܐ ܐܢܫܝܬܐ ܐܬܐ ܠܗ ܫܢܬܐ 2006، ܐܢܐ ܒܬܚܪܢ، ܫܘܪܐ ܠܝ ܦܘܠܚܢܐ ܡܢ Catholic Charities ܓܘ ܐܡܪܝܟܐ، ܥܕܢܝ ܕܒܝܚܐ ܠܝ ܩܬܝܗܝ ܣܒܒ ܐܢܝ ܡܘܝ ܠܗܘܢ ܩܬܢ، ܐܚܢܢ refugee ܐܬܐ ܠܢ ܬܠܬ ܫܢ̈ܐ ܡܢ ܩܕܡ ܐܕܝܐ ܠܐܟܐ ܒܐܘܪܚܐ ܕGermany. ܐܢܐ ܕܘܙܘܬܐ ܒܥܝܬܘܢ ܠܐ ܡܝܩܪܐ ܫܡܥܘܢ، ܡܢ ܐܝܪܢ ܩܐ ܕܝܝ ܡܘܥܪܩ ܠܗܘܢ. ܐܚܢܢ 25000 ܕܘܠܪ̈ܐ ܝܗܒܠ ܠܗܘܢ ܩܕ ܩܐ ܕܝܝ ܡܥܪܩܝ ܗܘܘ ܡܢ ܐܝܪܢ، ܣܒܒ ܐܚܢܢ ممنوع الخروج ܝܘܢ ܗܘܐ ܐܢܐ ܡܢ ܐܝܪܢ، ܐܢܐ ܘܐܚܘܢܝ، ܐܚܘܢܝ ܐܣܝܐ ܝܠܗ ܐܘܢ ܠܐܟܐ ܓܘ ܐܡܪܝܟܐ. ܘܠܐ ܗܘܐ ܒܫܒܩܐ ܦܠܛܚ ܗܘܐ ܡܢ ܐܝܪܢ، so ܩܐ ܕܝܝ ܡܘܥܪܩ ܠܗܘܢ، ܐܚܢܢ ܦܝܫ ܠܢ، ܐܢܐ ܦܝܫ ܠܝ ܛܫܘܐ ܓܘ Switzerland ܩܐ ܚܕ ܫܒܬܐ، ܚܪܬܐ ܚܕܐ ܓܗܐ ܐܚܪܬܐ ܡܘܥܪܩ ܠܗܘܢ ܩܬܝ ܠGermany، ܓܘ Germany ܦܝܫ ܠܢ ܩܕ ܚܕ ܫܢܬܐ، ܗܠ ܡܛܐ ܠܢ ܐܡܪܝܟܐ، Catholic Charities ܩܐ ܕܝܢ ܡܘܝ ܠܗ ܠܐܟܐ. So ܐܢܐ ܕܒܚ ܠܝ ܕܚܕ ܡܬܚܐ ܟܪܝܐ ܥܕܢܐ، ܕܒܚ ܠܝ ܚܕܟܡܐ ܥܕܢܐ، ܐܢܝ ܒܢܬ̈ܐ ܕܒܐܬܝܐ ܗܘܘ ܠܐܟܐ، ܚܡܬ̈ܐ ܕܒܐܬܝܐ ܗܘܘ ܠܐܟܐ ܒܢܘܫܝܗܝ ܡܢ refugee ܕܘܟܢ̈ܐ ܐܝܟ ܣܘܪܝܐ ܝܢ ܠܒܢܢ، ܐܬܘܪ̈ܝܐ ܕܝܢ. ܒܬܦܩܢ ܗܘܐ ܒܝܗܝ، ܓܪܘܒܢ ܗܘܐ ܗܝܪܢ ܗܘܐ ܩܬܝܗܝ ܒܚܕ ܐܘܪܚܐ ܪܒܐ ܙܥܘܪܬܐ. ܚܪܬܐ ܬܦܝܩ ܠܝ ܒ Cardinal Francis George ܓܘ Catholic Church ܓܘ Chicago، ܐܡܝܪܝ ܩܬܗ، ܐܡܝܪܝ ܐܚܬܘܢ Vatican ܡܘ ܝܠܗ ܥܒܕܐ ܩܐ ܐܬܘܪ̈ܝܐ ܕܥܝܪܩ؟ ܚܪܬܐ ܒܘܩܪܗ ܐܢܬ ܡܢܝ ܝܘܬ ܘܩܡܘ ܒܩܘܪܬ ܐܢܝ ܒܘܩܪ̈ܐ ܡܢܝ، ܘܗܩܝܬܝ ܗܘܩܝܐ ܠܝ ܒܟܪܝܘܬܐ ܩܬܗ. ܐܡܝܪܗ ܬܐ ܬܦܘܩ ܒܝܢ ܓܘ ܚܕ ܓܡܥܬܐ ܥܒܕܚ ܡܘܝܕܠܐ ܚܙܚ ܡܘܕܝ ܝܠܗ ܡܛܠܒ ܕܝܟܝ. ܐܢܐ ܠܐ ܗܘܡܢ ܠܝ ܣܪܣܬܘܬܐ ܡܝܩܪܐ ܫܡܥܘܢ، ܐܡܝܪܝ ܚܕ cardinal ܩܡܘ ܬܦܩ ܒܝ؟ ܐܝܢܐ ܚܪܬܐ ܝܘܡܐ ܬܪܝ ܩܕ ܝܗܘܐ ܬܪܘܫܒܐ، ܫܘܕܪܗܘܢ email ܩܬܝ، ܚܫ ܠܝ ܓܡܝܥ ܠܝ ܡܢܗ، ܐܝܐ ܝܠܗ ܫܢܬܐ 2007. ܘܐܗܐ ܝܗܘܐ ܗܝ ܥܕܢܐ ܫܢܬܐ 2006 ܐܢ ܬܟܪܝܬܘܢ ܓܘ ܒܓܕܕ ܬܪܝ ܥܘܡܪ̈ܢܐ ܦܘܪܦܣܐ ܠܗܘܢ، ܗܪ ܒܗܝ ܥܕܢܐ، ܐܝ ܥܕܢܐ ܡܘܦܩܝܐ ܠܗܘܢ، ܐܝ ܥܕܢܐ القاعدة ܡܦܩܘܝܐ ܝܗܘܐ ܪܒܐ ܚܘܙܕܓܐ ܡܘܡܛܝ ܠܗ ܩܐ ܐܘܡܬܐ ܕܝܢ. ܣܒܒ ܒܚܙܐ ܠܝ ܓܘ ܐܡܪܝܟܐ ܗܝܟ ܐܢܫܐ ܠܐ ܝܗܘܐ ܗܡܙܘܡܐ ܒܘܬ ܐܬܘܪ̈ܝܐ ܕܝܢ. ܟܠ ܗܡܙܘܡܐ ܗܘܐ ܒܘܬ ܥܪ̈ܒܝܐ ܘܩܘܪ̈ܕܝܐ، ܟܡܐ ܚܘܙܕܓܐ ܡܛܝ ܠܗ ܐܠܗ ܓܘ ܥܝܪܩ، ܗܝܟ ܐܢܫܐ ܓܘ ܐܡܪܝܟܐ ܠܐ ܝܗܘܐ ܗܡܙܘܡܐ ܒܘܬ ܐܬܘܪ̈ܝܐ. So ܐܢܐ ܚܫ ܠܝ ܓܘ ܕܗܝ meeting ܡܢܗ ܝܘܡܐ ܓܘ ܫܢܬܐ 2007، ܐܢܝ ܐܡܝܪܗܘܢ، ܐܢܐ ܚܫ ܠܝ، ܕܘܙܘܬܐ ܒܥܝܬܘܢ ܠܗ plan ܠܘܒܠܝ ܡܢܝ، ܚܕ document ܠܘܒܠܝ، ܐܡܝܪܝ ܡܘܕܝ Vatican ܓܪܓ ܥܒܕܐ ܩܐ ܡܠܬܐ ܕܝܢ ܓܘ ܥܝܪܩ. ܐܢܝ ܓܚܟ ܠܗܘܢ ܐܡܝܪܗܘܢ ܐܚܢܢ plan ܕܝܢ ܕܝܟܝ ܠܐ ܡܩܪܒܚ ܠܗ ܩܐ ܒܪܟܢ، ܐܝܢܐ ܡܚܫܘܚܚ ܐܬܢ ܫܪܝܬ ܚܨܝܬܐ ܩܕ ܡܕܥܝܬ ܡܢܝ ܝܢܐ ܐܢܫ̈ܟ ܓܘ ܥܝܪܩ ܩܐ ܥܡܐ ܐܡܪܝܟܝܐ. ܣܒܒ ܥܡܐ ܐܡܪܝܟܝܐ ܠܐ ܝܢܐ ܒܝܕܥܝܐ ܐܚܬܘܢ ܡܢܝ ܝܬܘܢ. So، ܐܢܐ ܗܪ ܗܘ ܝܘܡܐ ܟܬܒ ܠܝ ܚܕ ܟܬܒܐ ܩܡ ܡܪܝܐ ܐܠܗܐ، ܐܢܐ، ܝܥܢܝ، ܚܕ ܐܢܫܐ ܐܝܬ ܠܝ، even ܐܝܬ ܠܝ ܬܘܕܝܬܐ، ܝܥܢܝ، ܗܡܢܢܬܢ ܠܡܪܝܐ. So ܟܬܒ ܠܝ ܟܬܒܐ ܩܡ ܡܪܝܐ ܐܠܗܐ، ܐܡܝܪܝ ܐܠܗܝ ܐܢܐ ܣܪܣܬܘܬܐ ܠܐ ܝܘܢ ܒܝܕܥܝܐ ܡܘ ܒܥܝܬ ܐܢܐ ܥܒܕܢ، ܐܝܢܐ ܒܬ ܦܠܚܢ ܕܐܟܝ ܕܐܢܬ ܡܗܕܬ ܠܝ. ܘܡܢ ܕܗܝ ܥܕܢܐ، ܐܢܐ 13 ܫܢ̈ܐ ܗܪ ܓܘ ܕܐܗܐ ܚܩܠܐ ܐܢܐ ܓܢܝ ܕܒܚܬ ܠܗܘܢ ܦܠܚܢܢ، ܕܘܙܝܬܐ ܪܒܐ ܐܠܗܐ ܒܘܪܟܝ ܠܗ ܒܐܘܪ̈ܚܬܐ ܦܪ̈ܝܫܐ. ܘܗܪ ܒܗܝ ܥܕܢܐ ܫܡܐ ܦܪܝܫ ܠܢ، ܘܐܝܬ ܗܘܐ ܠܝ ܚܕܐ ܣܝܥܬܐ ܙܥܘܪܬܐ، ܐܢܫ̈ܐ ܦܪ̈ܝܫܐ ܩܕ ܐܝܬ ܗܘܐ ܓܘ ܕܗܝ ܓܡܥܝܬܐ، ܓܘ ܕܗܝ ܣܝܥܬܐ ܩܕ ܒܝܠܐ ܕܚܡܘ، ܪܘܡܝܠ ܒܢܝܡܝܢ، ܓܘܙܦ ܕܢܒܝ، ܘܬܝܕ ܕܝܘܝܕ، ܐܝܬ ܗܘܐ ܠܝ ܚܕܐ ܣܝܥܬܐ ܙܥܘܪܬܐ ܩܕ ܐܝܬ ܗܘܐ ܠܢ ܒܗܝ ܥܕܢܐ. ܫܡܐ ܦܪܝܫ ܠܢ Iraqi Christian. Iraqi Christian ܫܡܐ ܦܪܝܫ ܠܢ، ܐܝܬ ܠܢ ܣܒܒ̈ܐ ܦܪ̈ܝܫܐ، ܐܢ ܡܚܘܒܐ ܝܬܘܢ ܝܕܥܝܬܘܢ ܩܡܘ ܐܗܐ ܐܘܐ ܒܬ ܗܘܐ ܒܘܩܪܝ ܕܒܬܪ ܡܢܗ، ܐܬܝ ܘܗܘ ܡܢܕܝ ܕܝܢܐ ܛܠܝܒܐ ܡܢܟܝ ܡܢܕܪܫ ܟܬܘܠܝܟܝ̈ܐ ܒܘܬ ܕܗܝ ܓܡܥܝܬܐ ܕܝܟܝ، ܛܠܝܒܐ ܝܢܐ ܩܕ ܡܕܥܬ ܥܡܐ ܐܡܪܝܟܝܐ ܡܢܝ ܝܬܘܢ، ܡܘ ܒܥܝܬܘܢ، ܡܘܕܝ ܝܠܗ ܩܘܡܐ ܒܪܝܫܘܟܘܢ. ܒܣ ܐܬܝ ܡܕܘܥܬ ܒܫܡܐ ܕܥܝܪܩܝ̈ܐ ܡܫܝܚܝ̈ܐ، Iraqi Christian. ܠܐ ܝܘܢ ܚܝܠܝ ܩܡܘ ܠܝܬ ܡܘܦܠܚܬܐ ܫܡܐ ܐܬܘܪܝܐ ܬܡܐ. ܐܘ ܝܕܥܢ إنه ܐܝܬܢ ܡܫܝܚܝ̈ܐ ܠܐ ܝܢܐ ܐܬܘܪ̈ܝܐ ܓܘ ܐܬܪܐ ܕܥܝܪܩ، ܒܣ ܐܢ ܒܨܘܪܐ ܝܢܐ، ܠܐ ܝܠܗ ܗܕܟ ܡܢܝܢܐ ܓܘܪܐ ܝܠܗ. ܘܐܕܝܐ ܐܘܦ ܕܐܝܬܠܟܝ ܫܘܬܐܣܐ ܗܝܪܬ ܐܢܫ̈ܐ، ܠܐ ܒܣ ܟܠܗ ܐܬܘܪ̈ܝܐ ܗܝܪܬ، ܗܝܪܬ ܐܘܦ ܡܫܠܡܢ̈ܐ ܗܝܪܝܬܘܢ. ܦܒܚܫܒܬܝ ܐܢ ܡܬܬ ܗܘܐ ܐܘܐ ܫܡܐ، ܗܕܟܐ ܚܝܠܝ ܝܠܗ ܐܬܝ ܚܙܝ ܡܘܒܬܡܪܬ ܒܘܬ ܩܡܘ ܠܐ ܡܘܦܠܚ ܠܟܝ ܫܡܐ ܐܬܘܪܝܐ. ܗܐ، ܗܘܝܬܘܢ ܒܣܝܡܐ ܩܐ ܕܐܗܐ ܒܘܩܪܐ. ܐܗܐ ܪܒܐ ܪܒܐ ܐܢܫ̈ܐ ܒܘܩܪܘܢܐ ܡܢܝ ܘܪܒܐ critics ܐܬܐ ܠܗܘܢ، ܪܒܐ ܐܢܫ̈ܐ ܟܐܦܐ ܕܪܐ ܠܗܘܢ ܠܓܒܢ، ܐܝܢܐ it's okay، ܗܘܝܬܘܢ ܒܣܝܡܐ ܩܐ ܕܐܗܐ ܒܘܩܪܐ. ܐܢܐ ܣܒܒ ܕܐܗܐ ܫܡܐ ܐܚܢܢ ܦܪܝܫ ܠܢ، ܐܢܫ̈ܐ ܠܐ ܝܗܘܘ ܒܝܕܥܝܐ ܡܢܝ ܝܢܐ Assyrians ܓܘ ܐܡܪܝܟܐ. ܘܗܝ ܥܕܢܐ ܐܚܢܢ، ܝܥܢܝ، ܗܝ ܩܕܡܝܬܐ ܣܒܒ ܩܕ ܐܗܐ ܣܝܥܬܐ ܐܚܢܢ ܫܘܬܐܣܐ ܠܢ، ܣܒܒ ܐܚܢܢ ܒܥܝܚ ܗܘܐ ܦܠܚܚ ܗܘܐ ܡܢ ܐܡܪܝܟܝ̈ܐ، ܐܚܢܢ ܠܐ ܒܥܝܚ ܗܘܐ ܦܠܚܚ ܗܘܐ ܓܘ ܥܡܐ ܐܬܘܪܝܐ، ܣܒܒ ܐܝܬܠܢ ܣܝܥܬܐ ܕܥܘܕܪܢ ܐܬܘܪܝܐ ܕܐܡܪܝܟܐ ܩܕ ܟܫܝܪܬܐ ܣܝܥܬܐ ܝܠܗ، ܟܐ ܦܠܚܐ ܪܒܐ ܒܩܫܝܘܬܐ، ܗܡܫܐ ܦܠܝܚܬܐ ܝܠܗ ܒܩܫܝܘܬܐ. So ܐܚܢܢ ܠܐ ܒܥܝܚ ܗܘܐ ܥܒܕܚ ܗܘܐ competition ܩܬܗ. ܘܐܚܢܢ ܒܥܝܚ ܗܘܐ ܚܒܪ̈ܘܬܐ ܡܢ ܢܘܟܪ̈ܝܐ ܡܝܬܚ ܗܘܐ، ܝܗܘܕܝ̈ܐ ܝܢܐ، ܐܡܪܝܟܝ̈ܐ ܝܢܐ، ܟܘܡܝ̈ܐ ܝܢܐ ܘܐܚܪܢܐ. ܘܐܢܝ ܠܐ ܝܢܐ ܒܝܕܥܝܐ ܡܢܝ ܝܢܐ ܣܘܪ̈ܝܝܐ، ܐܚܢܢ ܠܐ ܡܨܚ ܗܘܐ attention ܕܐܢܝ ܩܕ ܫܩܠܚ ܗܘܐ ܠܗ، ܠܐ؟ ܗܝ ܥܕܢܐ ܥܝܪܩ ܪܒܐ ܝܗܘܐ ܐܢܢܩܝܬܐ ܓܘ ܐܬܪܐ ܕܐܡܪܝܟܐ، ܣܒܒ ܓܘ ܦܠܫܐ ܝܘܚ ܗܘܐ. ܘܒܥܝܚ ܗܘܐ ܦܠܚܚ ܗܘܐ ܡܢ ܟܪ̈ܣܛܝܢܐ. ܘIraqi Christian ܫܡܐ attention ܒܫܩܠܐ ܗܘܐ، ܝܥܢܝ ܢܬܝܬ̈ܐ ܡܨܝܚ ܗܘܐ ܒܠܐ ܩܢܚ ܗܘܐ ܠܗ، ܗܘܢܐ ܩܢܚ ܗܘܐ ܠܗ. ܐܝܢܐ ܡܝܩܪܐ ܫܡܥܘܢ، ܥܕܢܐ ܥܒܪܚ ܗܠ ܐܕܝܘܡ ܝܘܡܐ، ܥܕܢܐ ܥܒܪܚ ܓܘ ܒܬܘܬ̈ܐ، ܥܕܢܐ ܥܒܪܚ ܓܘ ܥܘܡܪ̈ܢܐ، ܐܚܢܢ presentation ܕܝܢ، ܗܡܙܡܝܬ̈ܐ ܕܝܢ ܝܢܐ ܒܙܐ ܬܫܥܝܬܐ ܕܐܬܘܪ. ܗܘ ܒܘܩܪܐ ܩܕܡܝܐ ܕܝܢ ܝܠܗ، ܒܝܕܥܝܐ ܝܬܘܢ ܡܢܝ ܝܢܐ ܐܬܘܪ̈ܝܐ، ܒܝܕܥܝܐ ܝܬܘܢ ܡܢܝ ܝܢܐ ܢܝܢܘܝ̈ܐ، ܗܘ ܩܕܡܝܐ ܡܢܕܝ ܐܡܪܢ ܐܢܐ ܝܘܢ ܒܪܬܐ ܕܐܢܝ ܢܝܢܘܝ̈ܐ ܕܩܕ ܓܘ ܬܫܥܝܬܐ، ܓܘ ܐܘܪܝܬܐ ܬܢܚ، ܝܢ ܬܫܥܝܬܐ ܕܩܪܝܐ ܝܬܘܢ ܓܘ ܥܘܡܪ̈ܢܘܟܘܢ، ܐܢܐ ܕܝܘܢ ܚܪܬܐ ܟܠܝܬܐ ܩܡ ܦܬܘܟܘܢ، ܘܐܝܬܠܢ ܩܘܪܒܐ ܠ3 ܡܠܝܘܢ̈ܐ ܒܠܟܐ ܙܘܕܐ ܗܠܐ ܚܝܐ ܝܘܚ ܘܠܫܢܐ ܕܣܘܪܝܝܐ ܗܡܙܘܡܐ ܝܘܚ ܡܢܘܟܘܢ. ܘܐܢܝ ܦܝܫܐ ܝܢܐ ܡܬܠ، ܝܥܢܝ ܦܝܫܐ ܝܢܐ ܐܡܪܐ ܐܚܬܘܢ ܚܝܐ ܝܬܘܢ، ܘܒܕܐܗܐ ܐܘܪܚܐ ܢܝܚܐ ܢܝܚܐ ܐܚܢܢ ܒܐܡܐ ܐܠܦ̈ܐ، ܒܠܟܐ ܕܡܠܝܘܢ̈ܐ ܡܘܠܦܚ ܩܕ ܐܚܢܢ ܐܬܘܪ̈ܝܐ ܗܠܐ ܚܝܐ ܝܘܚ ܘܠܐ ܝܘܚ ܡܝܬܐ، 6200 ܫܢ̈ܐ ܡܢ ܩܕܡ ܡܫܝܚܐ. So ܐܝܐ ܝܗܘܐ ܪܒܐ strategic move، ܝܥܢܝ ܐܗܐ ܐܘܪܚܐ ܝܗܘܐ strategy ܡܘܦܠܚ ܠܢ ܩܕ ܡܨܚ ܥܒܪܚ ܓܘ ܒܬܘܬ̈ܐ، ܓܘ ܥܘܡܪ̈ܢܐ، ܒܐܘܪܚܐ ܕܫܡܐ ܕIraqi Christian، ܐܝܢܐ ܡܕܥܚ ܡܢܝ ܝܢܐ ܐܬܘܪ̈ܝܐ. ܒܝܕܥܝܐ ܝܬܘܢ؟ ܐܝܐ strategic move ܝܗܘܐ. ܝܥܢܝ ܐܚܢܢ ܗܝܟ ܥܕܢܐ ܠܐ ܝܘܚ ܬܘܚܡܢܐ ܩܕ ܫܦܚ ܠܗ ܫܡܐ ܕܐܬܘܪ̈ܝܐ، ܣܒܒ ܐܢܐ ܫܬܒܗܘܪܢ ܒܫܡܐ ܐܬܘܪܝܐ. ܐܝܟܐ ܕܟܐܙܢ ܐܢܐ ܟܬܢܝܢ، I'm an Assyrian, I was born in Iran ܬܢܚ، ܣܒܒ ܪܒܐ ܐܬܘܪ̈ܝܐ ܕܝܢ ܟܬܢܝ I'm Iranian. ܘܐܢܐ ܟܬܢܝܢ ܩܬܝ ܕܐܟܝ ܟܬܢܝܬܘܢ ܐܢܐ ܐܝܪܢܝܬܐ، ܐܢܬ ܠܐ ܝܘܬ ܐܝܪܢܝܬܐ، ܐܢܬ ܝܘܬ ܐܬܘܪܝܬܐ ܕܒܪܝܬܐ ܕܐܝܪܢ ܬܢܚ، ܠܐ؟ So ܐܝܐ ܝܗܘܐ ܚܕ strategic move ܘܗܘܝܬܘܢ ܒܣܝܡܐ ܐܗܐ ܒܘܩܪܐ ܒܘܩܪܘܟܘܢ. ܘܐܢܐ ܒܬ ܐܡܪܢܟ، ܡܢܕܪܫ ܡܨܚ ܗܘܐ ܐܡܪܚ ܗܘܐ ܐܘܦ ܐܚܢܝ Assyrian Christians، ܐܚܢܝ ܩܕܡ ܕܗܘܚ ܗܘܐ ܡܫܝܚܝ̈ܐ ܝܘܚ ܗܘܐ ܐܬܘܪ̈ܝܐ. ܗܪ ܕܗܝ ܗܡܙܡܬܐ 100 ܓܘ 100. ܐܬܝ ܠܐ ܒܥܝܢ ܥܒܪܢ ܡܢܕܪܫ ܒܙܘܕܐ ܒܘܬ ܕܗܝ ܨܒܘܬܐ، ܥܒܪܢ direct ܠܗܘ ܦܘܠܚܢ̈ܐ ܕܦܠܚܝܬܘܢ ܠܗܘܢ. ܬܐܬܢ ܡܘ ܡܢܕܝ ܐܚܪܝܐ ܕܝܠܗ ܗܘܝܐ ܓܘ ܐܬܪܐ ܕܠܒܢܘܢ ܘ exact ܓܘ ܠܡܝܢܐ harbor ܕܒܝܪܘܬ، ܘܗܝ ܒܩܝܬܐ ܕܝܠܗ ܗܘܝܬܐ ܬܡܐ ܘܡܢܝܢܐ ܕܝܢܐ ܩܛܝܠܐ ܘܦܝܫܐ ܝܢܐ ܓܪܝܚܐ ܘܕܘܪܒܢܐ ܘܬܠܝܩܐ، ܐܝܬܢ ܗܠ ܐܕܝܐ ܚܕܟܡܐ ܬܠܝܩܐ ܘܐܝܬ ܚܕܟܡܐ ܦܓܪ̈ܐ ܠܐ ܝܕܥ ܡܢܝ ܝܢܐ ܗܠ ܐܕܝܐ ܓܘ ܒܝܬ ܟܪ̈ܝܗܐ، ܓܘ hospitals، ܘܡܢܕܪܫ ܐܝܬܢ ܒܬܘ̈ܬܐ ܬܠܝܚ̈ܐ ܪܒܐ ܪܒܐ ܘܐܢܫ̈ܐ ܦܝܫܐ ܝܢܐ ܕܠܐ ܒܬܘ̈ܬܐ. ܘܐܬܝ direct ܗܪ ܒܬܪ ܚܕܟܡܐ ܝܘܡܢ̈ܐ ܡܘ ܡܢܕܝ ܕܝܠܗ ܩܘܡܐ، 4 ܒܝܪܚܐ ܕ8، 4 ܛܒܚ، ܐܬܝ ܨܠܐ ܗܘܐ ܠܟܝ ܠܬܡܐ ܘܚܕܟܐ ܐܝܬ ܗܘܐ ܠܟܝ ܦܘܠܚܢ̈ܐ ܬܡܐ ܕܗܝܪܬܐ ܘܟܠܐ ܠܟܝ ܘܚܙܐ ܠܟܝ. ܩܕܡܬܐ ܒܬ ܗܡܙܡܚ ܒܘܬ ܐܝܟܢܝܘܬܐ ܕܗܝܪܬܐ ܕܝܘܚ ܡܘܚܙܝܬܐ ܬܡܐ، ܗܘ ܡܢܕܝ ܕܝܬܘܢ ܥܒܝܕܐ ܟܪܝܐ، ܘܒܗܝ ܓܗܐ ܒܬ ܐܡܪܚ ܦܘܠܝܛܝܩܐܝܬ ܩܡܘ ܘܡܘܕܝ ܝܠܗ ܒܬܪ ܕܐܘܐ ܕܝܠܗ ܗܘܝܐ. ܗܐ، ܐܢܐ ܩܘܪܒܐ ܠ10 ܝܘܡܢ̈ܐ ܒܬܪ ܗܕܐ ܦܠܗ ܒܠܒܝ ܕܘܙܘܬܐ ܩܕ ܓܪܓ ܐܙܠܢ. ܗܘ ܝܘܡܐ ܕܡܦܩܝܬܐ ܒܪܐ ܠܗ، ܐܚܢܢ ܗܪ ܗܘ ܝܘܡܐ، ܡܝܩܪܐ ܫܡܥܘܢ، ܫܘܪܐ ܠܢ ܚܕ campaign ܫܡܗ Relief for Beirut. ܗܪ ܗܘ ܝܘܡܐ ܫܘܪܐ ܠܢ ܓܡܘܥܐ ܙܘܙ̈ܐ. ܘܕܐܟܝ ܕܐܡܝܪܝ ܗܝ ܥܕܢܐ، ܘܐܕܝܐ ܐܢ ܫܟܠܐ ܕܝܢܐ ܕܝܟܝ ܡܚܙܘܝܐ ܕܗܘ ܡܢܕܝ ܕܝܬ ܚܙܝܬܐ ܓܘ ܒܝܪܘܬ. ܗܐ، ܐܗܐ ܐܢܐ ܓܢܝ ܚܫ ܠܝ ܬܡܐ ܕܐܟܝ ܕܒܚܙܝܐ ܝܬܘܢ ܚܫ ܠܝ ܦܩܠܐ، ܪܒܐ ܥܠܘܠܢ̈ܐ ܐܚܢܢ ܦܩܠܐ ܚܝܫܚ، ܐܢܐ ܦܩܠܝ ܚܫܢ ܚܙܝܬܢ ܘܦܩܠܝ ܡܢ ܓܢܝ ܗܘܡܙܡܬܢ ܡܢ ܕܐܢܝ ܐܢܫ̈ܐ ܪܒܐ. Relief for Beirut ܐܚܢܢ ܫܘܪܝܐ ܠܢ ܕܐܟܝ ܕܐܡܝܪܝ ܪܒܐ ܗܝܪ̈ܝܬܐ ܕܝܢ ܣܗܡܐ ܙܘܕܐ ܒܐܬܝܐ ܝܢܐ ܡܢ ܐܡܪܝܟܝ̈ܐ، ܘܐܕܝܐ ܐܢܝ ܥܕܢܬ̈ܐ ܐܚܪ̈ܝܐ ܡܢܬܐ ܡܢ ܡܪܝܐ ܐܠܗܐ ܐܬܘܪ̈ܝܐ ܕܝܢ ܙܐ ܫܘܪܝܐ ܝܢܐ ܗܝܘܪܐ ܩܐ ܣܝܥܬܐ ܕܝܢ. So ܗܝܪ̈ܝܬܐ، ܗܝ ܗܝܪܬܐ ܩܕܡܝܬܐ ܐܚܢܢ ܝܘܡܐ ܕܫܒܬܐ ܡܢ ܒܬܪ ܡܦܩܝܬܐ ܫܘܕܪܐ ܠܢ ܩܐ team ܕܝܢ، ܡܝܩܪܬܐ ܐܝܠܝܢ ܐܝܣܚܩ، ܐܝܕܝܪ، ܩܕ ܦܠܚܢܐ ܝܢܐ ܬܡܐ، ܪܒܝ ܩܫܐ ܝܘܣܦ ܣܕܩ، ܬܡܐ ܟܐ ܦܠܚ ܡܢ ܐܠܒܝܪܐ. ܐܗܐ team ܕܝܢ ܙܥܘܪܬܐ ܝܠܗ ܐܝܢܐ ܟܫܝܪ̈ܐ ܫܘܠܢ̈ܐ ܟܐ ܥܒܕܝ. ܐܗܐ ܪܒܝ ܩܫܐ ܩܕ ܒܚܙܝܐ ܝܬܘܢ، ܪܝܫܪ، ܐܒܘܢܐ ܪܝܫܪ، ܐܒܘܢ ܝܠܗ ܡܪܘܢܐ، ܐܚܢܢ ܚܫ ܠܢ ܩܐ ܕܐܢܝ ܙܐ ܣܘܚܒܪܢ. ܐܚܢܢ ܗܡ ܗܝܪܬܐ ܠܘܒܠ ܠܢ ܩܐ ܐܬܘܪ̈ܝܐ ܕܝܢ ܩܕ refugee ܟܐ ܚܝܝ ܬܡܐ، ܘܚܕ ܣܗܡܐ ܙܘܙ̈ܐ ܩܕ ܐܡܪܝܟܝ̈ܐ ܟܐ ܕܒܚܝ ܩܐ ܕܝܢ ܩܕ ܟܐ ܬܢܝ ܒܘܬ ܟܘܡ ܒܥܝܬ ܒܝܗ. ܐܚܢܢ ܗܘ ܣܗܡܐ ܙܘܕܐ، ܗܘ ܣܗܡܐ ܙܘܙ̈ܐ ܩܕ ܠܐ ܝܠܗ appropriated، ܝܥܢܝ ܠܐ ܝܠܗ restricted، ܚܕ ܣܗܡܐ ܙܥܘܪܐ ܫܩܠ ܠܢ ܘܗܘܝܪܢ ܩܐ 25 ܟܠܦܬ̈ܐ ܡܪܘܢܝ̈ܐ ܩܕ ܡܨܝ ܒܬ̈ܐ ܒܢܝ ܠܗܘܢ. ܡܪܘܢܝ̈ܐ ܡܢܕܪܫ ܝܠܗ ܣܘܪܝܝܐ ܚܕܬܐ ܝܠܗ، ܡܢ ܥܡܢ ܝܢܐ، 100 ܓܘ 100. ܕܠܐ ܫܟ، ܕܠܐ ܫܟ. ܐܚܢܢ ܐܢ ܗܝܪ̈ܝܬܐ ܩܕ ܐܚܢܢ ܫܘܕܪܐ ܠܢ ܝܘܡܐ ܕܫܒܬܐ ܡܢ ܒܬܪ ܡܦܩܝܬܐ، ܡܘܦܠܚܐ ܠܢ ܣܗܡܐ ܙܘܕܐ ܩܐ 15 ܟܠܦܬ̈ܐ ܩܕ ܐܢܝ ܕܝܢ، ܐܬܘܪ̈ܝܐ ܕܝܢ، ܩܕ ܦܝܫܐ ܗܘܐ ܕܘܪܒܢܐ، ܪܒܐ ܕܪܡܢܢ̈ܐ ܝܗܒܠ ܠܢ ܩܐ ܙܘܕܐ ܟܠܦܬ̈ܐ، ܙܘܕܐ ܡܢ 15 ܟܠܦܬ̈ܐ، ܘܪܒܐ ܡܐܟܘܠܝܬ̈ܐ ܦܘܠܝ ܠܢ. ܚܪܬܐ ܐܢܐ ܓܢܝ ܚܫ ܠܝ 10 ܝܘܡܢ̈ܐ ܡܢ ܒܬܪ ܗܕܐ. ܐܚܪܢܐ ܐܚܢܢ ܪܒܐ ܗܝܪ̈ܝܬܐ ܫܘܕܪܚ، ܘܐܕܝܐ ܪܒܐ ܒܚܕܝܐ ܝܘܢ ܬܢܝܢ ܩܕ ܙܘܕܐ ܟܠܦܬ̈ܐ ܙܐ ܐܚܢܢ ܥܒܝܕܚ adopt ܓܘ ܠܒܢܢ ܓܢܗ. ܝܥܢܝ ܡܘ adopt؟ ܝܥܢܝ ܝܪܚܐܝܬ ܐܚܢܢ ܡܨܝܚ ܫܕܪܚ ܒܝܠ 80 ܗܠ ܙܘܕܐ ܡܢ 100 ܕܘܠܪ̈ܐ ܝܪܚܐܝܬ ܩܐ ܕܐܢܝ ܟܠܦܬ̈ܐ، ܣܒܒ ܡܨܝܚ ܗܝܪ̈ܝܬܐ ܓܡܥܚ ܡܢ ܐܡܪܝܟܝ̈ܐ ܘܡܢܬܐ ܡܢ ܐܠܗܐ ܐܕܝܐ ܐܬܘܪ̈ܝܐ ܕܝܢ ܙܐ ܦܪܘܥܐ ܝܢܐ ܝܪܚܐܝܬ ܚܕ ܣܗܡܐ ܙܘܙ̈ܐ ܩܕ ܐܚܢܢ ܝܪܚܐܝܬ ܝܗܒܚ ܩܐ ܕܐܢܝ ܐܢܫ̈ܐ، ܣܒܒ ܡܝܩܪܐ ܫܡܥܘܢ، ܐܚܘܠ ܪܒܐ ܚܪܒܐ ܝܠܗ ܓܘ ܬܘܪܟܝܐ، ܓܘ ܠܒܢܢ، ܓܘ Jordan، ܐܢܫ̈ܐ ܕܝܢ ܐܚܘܠܬ̈ܐ ܠܐ ܡܨܢ ܬܢܝܢ ܓܘ ܡܘܕܝ ܐܚܘܠܬ̈ܐ ܒܚܝܐ ܝܢܐ. ܚܕܟܡܐ ܥܕܢܬ̈ܐ ܠܝܬ ܠܗܘܢ ܡܐܟܘܠܬܐ ܕܡܟܝ، ܟܦܝܢ̈ܐ ܒܬ ܡܚܝ ܝܢܐ، ܝܢ ܒܪܩܐ ܠܝܬ ܠܗܘܢ، ܝܢ ܛܝܡܐ ܝܠܗ ܙܘܙ̈ܐ ܕrent، ܝܢ إيجار ܟܡܐ ܛܝܡܐ ܝܠܗ، ܝܥܢܝ ܐܢ ܐܚܢܢ ܠܐ ܗܝܪܚ ܠܗܘܢ، ܘܒܝܕܥܝܐ ܝܬܘܢ ܐܢܐ ܗܘܝܬܢ refugee ܓܢܝ، ܘܪܒܐ ܡܢܢ ܩܕ ܓܘ ܡܥܪܒܐ ܐܕܝܐ ܒܚܝܐ ܝܘܚ، ܪܒܐ ܡܢܢ ܓܢܢ ܒܝܘܚ refugee، ܠܐ ܡܢܫܝܚ، ܐܚܘܢܘ̈ܬܝ ܚܬܘ̈ܬܝ، ܠܐ ܡܢܫܝܚ ܡܘܕܝ ܝܘܡܢ̈ܐ ܓܢܢ ܓܪܝܫܚ ܬܡܐ. ܐܕܝܐ ܥܕܢܐ ܝܠܗ ܩܕ ܐܚܢܢ ܟܠܚ ܡܢ ܕܐܢܝ ܐܢܫ̈ܐ ܩܕ ܐܕܝܐ ܒܚܝܐ ܝܢܐ ܓܘ ܕܐܢܝ ܐܚܘܠܬ̈ܐ. خلاصة، ܐܚܢܢ ܡܨܝ ܠܢ ܚܝܬܐ ܥܒܕܚ ܡܢܬܐ ܡܢ ܡܪܝܐ ܐܠܗܐ ܓܘܪܬܐ ܗܡ ܩܐ ܡܪ̈ܘܢܝܐ ܘܗܡ ܩܐ ܐܢܫ̈ܐ ܕܝܢ ܐܬܘܪ̈ܝܐ refugee. ܩܘܪܒܐ ܐܝܬܠܢ ܩܘܪܒܐ ܠ4 ܗܠ 5 ܐܠܦ̈ܐ ܐܢܫ̈ܐ. ܩܕ ܐܚܢܢ ܗܘܝܪܢ ܩܬܗ. ܒܠܟܐ ܒܘܩܪܐ ܒܐܬܝܐ ܝܠܗ ܐܟܐ، ܪܒܐ ܡܢ ܕܐܢ ܣܢܝܩ̈ܐ ܓܠܘܝ̈ܐ ܕܝܢܐ ܡܢ ܥܡܢ ܐܬܘܪܝܐ، ܕܝܢܐ ܥܪܝܩ̈ܐ ܡܢ ܥܝܪܩ، ܥܪܝܩ̈ܐ ܡܢ ܣܘܪܝܐ، ܝܗܘܘ ܓܘ ܠܒܢܢ، ܘܐܢܝ ܒܠܟܐ ܬܦܩ ܠܟܝ ܒܝܗ ܘܩܡ ܚܙܝܬ ܠܗ. ܐܢܝ ܟܠܗ ܒܠܟܐ ܝܕܥܢ ܐܢ ܣܢܝܩ̈ܐ ܐܕܝܐ ܩܐ ܡܐܟܘܠܬܐ ܘܩܐ ܫܬܝܬܐ ܘܩܐ ܗܝܪܬܐ، ܒܣ ܐܢܝ ܟܠܗ ܬܚܡܢܬܝܗܝ ܝܠܗ ܕܦܠܛܝ ܠܩܡ ܬܪܥܐ. ܦܠܚܐ ܝܬܘܢ ܠܕܐܘܐ ܡܢܕܝ، ܒܕܪܫܐ ܝܬܘܢ ܐܘܐ ܡܢܕܝ، ܐܝܬܠܘܟܘܢ ܚܝܠܐ ܡܢܕܝ ܠܕܐܝܐ ܦܠܛܬܐ ܡܢ ܬܡܐ، ܣܒܒ ܠܐ ܒܥܝ ܦܝܫܝ ܓܘ ܕܐܢܝ refugee plots ܐܡܪܚ. ܩܡܘ ܕܘܙܝܬܐ، ܡܘ ܥܒܕܝܬܘܢ؟ ܕܘܙܝܬܐ ܒܥܝܬܘܢ ܠܗ ܪܒܐ ܐܢܢܩܝܐ ܒܘܩܪܐ ܒܘܩܪܘܟܘܢ ܘܪܒܐ ܥܣܩܐ ܒܘܩܪܐ ܝܠܗ ܩܐ ܓܘܒܬܘܢ. ܚܙܝܡܘܢ، ܐܢܐ ܐܝܟ ܚܕ ܢܫܐ ܚܪܬܐ ܡܨܐ ܠܝ ܦܠܛܢ ܡܢ ܐܝܪܢ ܘܐܕܝܐ ܒܚܝܐ ܝܘܢ ܓܘ ܚܕ ܐܬܪܐ ܪܘܝܚܐ ܘܒܪܝܟܐ ܕܐܡܪܝܟܐ. So ܠܝܬ ܠܝ ܗܩܘܬܐ ܐܢܐ ܬܢܝܢ ܩܐ ܕܐܢܝ ܐܢܫ̈ܐ ܠܐ ܦܠܛܝܬܘܢ ܘܕܘܪܘܢ ܐܬܪܐ ܕܐܒܗ̈ܬܢ. ܐܢܐ ܠܐ ܝܘܢ ܚܕ immigration، ܝܥܢܝ ܠܐ ܦܠܚܢ ܥܠ immigration. ܚܫܬܢ ܪܒܐ ܗܘܡܙܡܬܢ ܡܢ immigration office، UNHCR ܓܘ Washington DC. ܐܢܐ ܪܒܐ video ܛܘܪܣܬܢ ܘܛܠܒܬܢ ܡܢ UNHCR ܓܘ Washington DC ܘܕܘܟܢ̈ܐ ܦܪ̈ܝܫܐ، ܗܘܡܙܡܬܢ ܡܢ ܐܬܪ̈ܘܬܐ ܓܘ ܟܢܕܐ، ܓܘ ܐܘܣܬܪܠܝܐ، ܩܕ ܐܢܝ ܬܪ̈ܥܢܐ ܦܬܘܚܘܢ ܠܗ ܐܢܝ ܐܢܫ̈ܐ ܪܒܐ ܥܓܘܙܢ ܐܗܝ ܐܗܐ ܫܘܠܐ ܥܒܝܕܬܘܢ. ܐܝܢܐ actively advocate ܥܒܕܢ ܩܬܝܗܝ ܩܕ ܐܢܝ ܐܢܫ̈ܐ ܦܠܛܝ، ܐܗܐ ܫܘܠܐ ܠܐ ܝܘܢ ܥܒܝܕܬܘ ܣܒܒ ܠܐ ܝܠܗ ܫܘܠܝ ܐܝ ܩܕܡܝܬܐ. ܕܬܪܝ، ܐܢܐ ܗܝܡܢܘܬܝ ܝܠܗ ܩܕ ܐܢ ܐܪܥܐ ܩܕܝܫܬܐ ܕܥܝܪܩ ܐܢ ܣܦܩܐ، ܐܚܢܢ ܫܪܫܢ ܟܘܟܢ ܒܬ ܥܩܪ ܡܢ ܕܗܝ ܐܬܪܐ. ܚܙܝܡܘܢ، ܝܗܘܕܝ̈ܐ ܐܢ ܓܫܩܚ ܥܠ ܐܗܘܠܬܐ ܕܝܗܘܕܝ̈ܐ، ܐܢܝ ܙܘܕܐ ܡܢ 2000 ܫܢ̈ܐ ܦܝܫܠܗܘܢ ܥܒܪܐ ܓܘ ܐܬܪ̈ܘܬܐ ܦܪ̈ܝܫܐ. ܘܐܢܝ ܦܝܫܠܗܘܢ ܗܘܝܪ̈ܐ ܩܕ ܡܨܝ ܠܗܘܢ ܕܥܪܝ ܠܐܬܪܐ ܕܓܢܗ. ܘܐܕܝܐ ܓܘ 73، ܬܠܬ ܫܢ̈ܐ ܚܙܝܡܘܢ ܕܐܟܝ ܐܬܪܐ، ܡܘܕܝ ܐܬܪܐ، ܐܢܐ ܪܒܐ ܟܙܢ ܝܣܪܝܠ ܣܒܒ ܫܘܠܝ ܬܡܐ ܡܢ ܝܗܘܕܝ̈ܐ ܟܐ ܦܠܚܢ، ܡܢ ܟܪ̈ܣܛܝܢܐ ܓܘ ܝܣܪܝܠ ܟܐ ܦܠܚܢ ܘܐܢܝ. ܘܐܬܘܪ̈ܝܐ ܕܝܢ ܟܠܒ ܠܢ ܓܘ ܝܣܪܝܠ ܣܒܒ ܒܥܝܢ ܚܙܝ ܐܢ ܚܘܒܐ ܗܘܝ ܠܗܘܢ ܩܐ ܐܪܥܐ ܕܓܢܗ ܘܚܘܒܐ ܗܘܝ ܠܗܘܢ ܩܐ ܐܘܡܬܐ ܕܓܢܗ، ܡܘ ܡܨܝ ܒܢܝ. ܐܝܟ ܚܕ example، ܐܝܟ ܚܕ ܛܘܦܣܐ ܒܥܝܢ ܚܙܝ ܡܘ ܡܨܝ ܥܒܕܝ، ܐܝܟ ܚܕ ܛܘܦܣܐ ܫܩܠܝ ܠܗ ܐܬܪܐ ܕܝܣܪܝܠ ܘܚܝܘܬܐ ܕܝܣܪܝܠܝ̈ܐ. So ܐܢܐ ܠܐ ܒܥܝܢ ܐܬܪܐ ܕܐܒܗ̈ܬܢ ܣܦܩܐ. ܘܐܢܐ ܩܐ ܓܢܝ، ܐܝ ܩܕܡܝܬܐ ܩܐ ܓܢܝ ܟܐ ܬܢܝܢ ܩܕ ܐܢܐ ܓܪܓ ܚܕ ܐܘܪܚܐ ܡܫܟܚܢ، at least ܡܨܢ ܕܥܪܢ، at least ܚܕ ܡܢܕܝ ܒܢܝܢ ܩܐ ܓܢܝ ܬܡܐ ܓܘ ܥܝܪܩ. ܩܐ ܒܘܬ ܕܐܗܐ ܐܢܐ ܒܚܫܒܢ ܐܢ ܡܨܚ ܐܚܢܢ ܥܝܪܩ، ܐܝ ܩܕܡܝܬܐ security ܒܢܚ ܓܘ ܥܝܪܩ، ܩܕ ܚܕ ܐܘܪܚܐ ܦܘܠܝܛܝܩܐܝܬ ܙܐ ܐܢܐ ܟܐ ܦܠܚܢ ܩܕ security ܒܢܚ ܓܘ ܥܝܪܩ. ܕܬܪܝ، ܡܨܚ economically، ܐܝܩܘܢܘܡܝܐ ܐܚܢܢ ܒܪܚ ܠܗ ܓܘ ܥܝܪܩ ܩܐ ܐܢܫ̈ܐ ܕܝܢ. ܕܬܠܬܐ، education ܒܪܚ ܩܐ ܝܠ̈ܐ ܕܝܢ. ܐܢ ܐܚܢܢ ܡܨܚ ܡܟܠܝܚ ܠܗ ܐܝ ܐܘܡܬܐ ܕܝܢ ܩܕ ܦܝܫܬܐ ܝܠܗ ܓܘ ܥܝܪܩ ܠܐܩܠܗ ܘܝܗܒܚ security ܩܬܗ، أمنيات ܡܙܝܕܚ ܠܗ ܩܬܗ ܬܡܐ. ܗܝ ܥܕܢܐ ܚܕ ܛܘܦܣܐ ܫܦܝܪܐ ܒܪܚ ܩܐ ܕܐܢܝ ܐܢܫ̈ܐ، ܡܟܠܝܚ ܠܗ ܠܐܩܠܗ. ܗܝ ܥܕܢܐ ܚܕ ܫܟܠܐ ܫܦܝܪܐ ܒܬ ܡܚܙܝܚ ܩܐ ܕܐܢܝ ܐܢܫ̈ܐ، ܠܐ ܐܚܟܝ ܐܢܝ ܐܢܫ̈ܐ ܩܕ ܝܢܐ ܓܘ immigration، ܓܘ refugee situations، ܐܠܐ ܩܐ ܕܐܢܝ ܐܢܫ̈ܐ ܩܕ ܝܢܐ ܓܘ ܓܠܘܬܐ، ܩܐ ܕܝܢ ܐܢܫ̈ܐ ܓܘ ܓܠܘܬܐ ܒܚܝܐ ܝܢܐ، ܘܣܝܚ ܩܐ ܗܘܐ ܕܐܘܡܬܐ، ܣܝܚ ܩܐ ܡܝ̈ܐ ܘܩܐ ܥܦܪܐ ܕܐܬܪܐ ܕܐܒܗ̈ܬܢ. ܗܝ ܥܕܢܐ ܒܠܟܐ ܢܝܚܐ ܢܝܚܐ ܐܚܢܢ ܡܨܚ ܕܥܪܚ، ܐܢܝ ܐܢܫ̈ܐ ܕܒܥܝ ܕܥܪܝ ܒܝܗܒܚ ܠܗܘܢ ܦܪܣܬ ܩܕ ܕܥܪܝ. ܐܝܢܐ ܠܐ ܡܨܢ ܐܢܐ ܐܝܟ ܚܕ ܐܢܫ̈ܐ ܕܒܚܝܐ ܝܠܗ ܓܘ ܐܡܪܝܟܐ، pressure ܩܐ ܚܕ ܩܕ ܒܥܝ ܦܠܛ ܬܢܝܢ ܠܐ، ܐܢܬ ܠܐ ܓܪܓ ܦܠܛܬ. ܒܝܕܥܝܐ ܝܬܘܢ، ܐܝܢܐ ܠܐ ܝܠܗ ܫܘܠܝ immigration. So ܗܠ ܐܘܪ̈ܚܬܐ ܦܬܚܝ، ܐܢ ܒܥܝ ܦܠܛܝ، ܝܢ ܒܥܝ ܕܥܪܝ ܠܐܬܪܐ ܕܐܒܗ̈ܬܢ، ܐܢ ܒܥܝ ܕܥܪܝ، ܐܚܢܢ ܓܪܓ ܗܝܪܚ ܠܗܘܢ. ܣܒܒ ܐܝ ܕܐܟܝ ܕܒܚܝܐ ܝܢܐ، ܠܐ ܝܠܗ ܒܪܢܫܐ، ܠܐ ܓܪܓ ܚܝܐ ܗܕܟܐ ܡܝܩܪܐ ܫܡܥܘܢ. ܐܝܟ ܐܡܪܝܟܝܐ ܟܐ ܬܢܝ it's subhuman، ܝܥܢܝ standard of living ܕܐܢܝ ܐܢܫ̈ܐ ܪܒܐ ܪܒܐ ܚܪܒܐ ܝܠܗ. ܚܕ ܛܘܦܣܐ ܡܝܢܘܟܘܢ. ܐܝܬܢ ܓܘ ܕܘܟܢ̈ܐ ܐܚܪ̈ܢܐ ܒܘܬ ܕܐܗܐ ܗܡܙܡܬܐ، ܐܝܬܢ ܬܪܝ ܓܘܢܩ̈ܐ ܡܢ ܝܡܝܗܝ ܒܚܝܐ ܝܢܐ ܓܘ ܚܕ ܕܘܟܬܐ، ܓܘ ܚܕ ܐܘܬܚ. ܬܪܝ ܓܘܢܩ̈ܐ ܠܝܬ ܠܗܘܢ privacy، ܝܡܐ ܠܝܬ ܠܗ privacy. ܒܚܝܐ ܝܢܐ ܓܘ ܚܕ ܐܘܬܚ ܘܚܕ ܕܘܟܬܐ ܙܥܘܪܬܐ ܥܒܝܕܘܢܐ ܐܝܟ kitchen، kitchen ܥܒܝܕܘܢܐ ܐܝܟ مطبخ، ܘܚܕܐ ܕܘܟܬܐ ܥܒܝܕܘ ܝܢܐ ܓܢܝܗܝ حمام ܩܕ ܐܝܕܐ ܦܬܐ ܚܠܝܠܐ. ܘܕܘܟܬܐ ܕܡܣܝܬܐ ܕܓܘܠ̈ܐ ܠܝܬ ܠܗܘܢ، ܓܘܠ̈ܐ ܟܡܒܘܠܐ ܝܢܐ ܐܝܟܐ ܕܐܢܫ̈ܐ ܢܘܟܪ̈ܝܐ park ܥܒܕܐ ܝܢܐ. ܩܡܘ ܐܗܐ ܐܘܡܬܐ ܕܝܢ، ܐܢ ܝܘܚ ܡܓܕ، ܐܢ ܡܓܕ ܡܢܝܢܐ ܕܝܢ ܝܢܐ 3 ܡܠܝܘܢ̈ܐ ܓܘ ܓܠܘܬܐ، ܓܘ ܕܘܢܝܐ، ܠܐ ܡܨܚ ܡܛܚ ܥܠ ܕܐܢܝ ܬܢܚ 5000 ܓܘ ܠܒܢܢ ܝܢܐ، 7، 8000، 10000 ܐܢ ܝܢܐ ܓܘ ܬܘܪܟܝܐ، ܝܢ 12، 13000 ܝܢܐ ܓܘ Jordan. ܠܐ ܡܨܚ ܡܛܚ ܥܠܝܗܝ، ܡܟܠܝܚ ܠܗܘܢ، ܚܘܒܐ ܡܚܙܝܚ ܩܬܝܗܝ، ܗܠ ܡܫܟܚܝ ܠܗ ܐܘܪܚܐ، ܝܢ ܓܘ ܡܛܝ ܠܡܥܪܒܐ، ܝܢ ܒܚܝܠܐ ܕܐܠܗܐ ܡܨܝ ܕܥܪܝ ܠܐܪܨܐ. ܐܝܐ ܝܠܗ ܗܡܙܡܬܝ ܒܬ ܗܘܝ ܬܡܪܢܐ. ܐܕܝܐ ܩܡ ܗܝܪܝܬܘܢ ܠܢ، ܠܚܕ ܝܘܡܐ، ܬܪܝ ܝܘܡܢ̈ܐ، ܚܕ ܫܒܬܐ، ܚܕ ܝܪܚܐ، ܚܕ ܫܢܬܐ، ܘܒܗܝܓܗ ܡܘ ܒܬ ܗܘܐ؟ ܘܒܬܪ ܡܢܗ ܡܘ ܒܬ ܗܘܐ ܒܝܗ؟ ܝܥܢܝ ܐܢܝ ܒܬ ܡܫܟܚܝ، ܐܢ ܐܬܐ ܠܗ ܐܗܘܠ ܕܝܗ ܙܚܡܬ ܒܬ ܦܝܫܝ ܙܚܡܬ. ܐܢ ܦܝܫ ܐܗܘܠ ܕܝܗ ܚܪܒܐ ܒܬ ܦܝܫܝ ܚܪܒܐ. ܒܐܘܐ ܐܘܪܚܐ ܕܗܝܪܬܐ ܕܝܠܗ ܒܐܬܝܐ ܛܠܝܗܝ ܘܡܢ ܩܡ ܬܪܥܐ. ܠܐ ܒܥܝܢ ܐܡܪܢ ܕܠܐ ܟܟܚܐ، ܟܟܚܐ ܕܥܡܢ ܝܠܗ، ܠܐ ܝܠܗ ܟܟܚܐ، ܝܥܢܝ ܐܘܐ ܘܠܝܬܐ ܝܠܗ، ܠܐ ܝܠܗ ܒܣ ܟܟܚܐ ܕܥܡܢ ܩܕ ܗܝܪ. ܒܣ ܐܢܝ ܡܘ ܒܬ ܗܘܐ ܒܝܗܝ ܒܬܪ ܡܢܗ، ܒܬܪ ܚܕ ܫܢܬܐ ܬܪܝ ܫܢ̈ܐ؟ ܒܬ ܦܝܫܝ ܟܠܗ ܚܝܘܬܝܗܝ ܠܕܐܘܐ ܦܨܠܐ ܒܚܝܐ ܝܢܐ؟ ܕܘܙ ܝܠܗ، ܐܢܝ ܐܢܫ̈ܐ 6، 7 ܫܢ̈ܐ، ܚܕܟܡܐ ܡܢܝܗܝ 10 ܫܢ̈ܐ ܓܘ ܕܐܗܐ ܐܗܘܠ ܝܢܐ، ܣܒܒ ܐܢܝ ܫܘܠܢ̈ܐ ܐܬܐ ܠܗܘܢ ܒܪܝܫܝܗܝ، ܗܠܐ ܠܐ ܗܡܙܡܚ ܥܕܢܐ ܕܦܠܫܐ ܕܐܝܪܢ ܥܝܪܩ، ܠܐ ܗܡܙܡܚ ܒܙܐ ܕܦܠܫܐ ܕܥܝܪܩ ܟܘܝܬ، ܬܢܚ ܡܢ ܫܢܬܐ 2003، 4، ܓܘܢܚܐ ܐܬܐ ܠܗ ܒܪܝܫܐ ܕܐܢܝ ܐܢܫ̈ܐ، ܠܐ؟ ܘܥܕܢܐ ܬܚܡܢܚ statistically، ܥܕܢܐ ܚܕ ܐܢܫܐ ܗܘܐ ܠܗ refugee، ܩܐ ܚܕ ܫܢܬܐ ܬܪܝ ܫܢ̈ܐ ܦܝܫܐ ܝܠܗ ܓܘ refugee situations، ܚܪܬܐ ܦܠܛܐ ܝܢܐ ܡܢ refugee camps ܬܢܚ، 17 ܫܢ̈ܐ، ܐܗܐ statistic ܝܠܗ proven statistics، 17 ܫܢ̈ܐ ܒܓܪܫܐ ܝܠܗ ܗܠ ܐܗܐ refugee frame of mind ܡܨܝܚ ܦܠܛܚ ܠܗ ܡܢ ܓܘ ܠܒܐ ܘܬܚܡܢܝܬ̈ܐ ܕܚܕ ܐܢܫܐ ܕܩܕ ܚܝܐ ܝܠܗ ܐܝܟ refugee. ܬܚܡܢܘܢ ܐܢܝ ܐܢܫ̈ܐ ܒܫܢ̈ܐ ܒܫܢ̈ܐ ܓܘ ܕܐܗܐ ܐܗܘܠ ܒܚܝܐ ܝܢܐ، ܘܪܒܐ ܡܢ ܝܠ̈ܐ ܙܥܘܪ̈ܐ ܕܝܢ ܐܕܝܐ ܠܐ ܝܢܐ ܦܝܫܐ ܡܘܩܪܝܐ، ܠܐ ܝܢܐ ܡܨܝܐ ܐܙܠܝ ܡܕܪܣܐ. So ܐܗܐ ܝܠܗ ܚܕ lost generation. ܝܥܢܝ ܡܓܕ ܓܪܓ ܪܒܐ ܚܡ ܐܟܠܚ. ܐܕܝܐ ܐܚܢܢ ܬܚܡܘܢܚ، ܣܝܥܬ ܥܘܕܪܢܐ، American، ܝܥܢܝ Federation، ܒܪ ܐܒܝܘܬܐ ܕܐܡܪܝܟܐ، ܐܬܘܪ̈ܝܐ ܕܐܡܪܝܟܐ ܘܣܝܥܬܐ ܕܝܢ، ܬܚܡܘܢܚ ܒܠܟܐ ܕܚܕ ܡܢܕܝ ܚܕܬܐ ܒܪܚ ܓܘ ܐܬܪܐ ܕܐܒܗ̈ܬܢ، ܒܠܟܐ ܕܡܨܚ ܡܟܠܝܚ ܠܗ ܐܘܡܬܐ ܕܝܢ ܬܡܐ ܠܩܠܗ، ܩܕ ܒܪܚ ܚܕ model، ܩܕ ܕܐܢܝ ܐܢܫ̈ܐ ܝܗܒܚ ܚܕ ܣܒܪܐ، ܒܪܚ ܚܕ ܣܒܪܐ ܚܕܬܐ، ܩܕ ܐܢ ܒܥܝ ܕܥܪܝ ܐܝܢܐ ܕܘܙܝܬܐ ܒܥܝܬܘܢ ܠܗ، ܐܢܐ ܠܒܝ ܦܬܚܢ ܩܬܘܟܘܢ، ܝܥܢܝ ܕܪܕܐ ܕܠܒܝ ܦܬܚܢ ܩܬܘܟܘܢ، ܡܝܩܪܐ ܫܡܥܘܢ، ܠܐܟܐ ܓܘ Assyria TV ܘܩܐ ܒܢܝ̈ ܐܘܡܬܝ ܐܝܟܐ ܕܝܬܘܢ. ܪܒܐ ܒܢܝ̈ ܐܘܡܬܢ ܒܙܕܥܐ ܝܢܐ ܕܥܪܝ، ܒܙܕܥܐ ܝܢܐ ܕܥܪܝ ܠܐܬܪܐ ܕܐܒܗ̈ܬܢ ܥܝܪܩ، ܣܒܒ ܒܐܡܪܐ ܠܝܬܢ security ܬܡܐ. So ܩܡܘ ܐܡܪܢ ܐܢܐ ܠܐ ܝܘܢ ܐܚܟܝ humanitarian، ܐܢܐ ܫܘܠܝ ܚܕ ܓܗܐ ܝܠܗ ܦܘܠܝܛܝܩܐܝܬ، ܦܠܚܢܢ ܡܢ ܐܬܪ̈ܘܬܐ ܕܝܘܪܘܦ، ܡܢ ܓܘ ܐܡܪܝܟܐ ܓܪܓ ܦܠܚܢܢ ܐܬܢ ܠܐܘܐ ܓܒܐ ܕܦܠܚܢܚ. ܐܢܐ ܒܥܝܢ ܗܘܐ ܥܒܪܢ ܗܘܐ ܠܐܬܪ̈ܘܬܐ ܐܚܪ̈ܢܐ، ܠܥܝܪܩ ܘܠܬܘܪܟܝܐ ܘܡܢܕܝ ܕܐܝܬ ܗܘܐ ܕܐ، ܒܣ ܐܕܝܐ ܥܒܪܚ ܒܘܬ ܕܗܝ ܨܒܘܬܐ، ܒܬ ܥܒܪܚ ܒܝܗ ܒܘܬ ܕܗܘ ܐܘܪܚܐ ܕܦܘܠܚܢܐ ܕܝܚ. ܦܘܠܚܢܚ ܡܢ ܫܘܠܛܢ̈ܐ ܕܐܬܪ̈ܘܬܐ ܕܝܘܪܘܦ ܘܕܐܡܪܝܟܐ ܘCongress ܘUnited Nation ܘܐܢ ܕܘܟܢ̈ܐ. ܐܬܝ ܒܕܐܘܐ ܚܩܠܐ، ܒܕܐܘܐ ܓܒܐ، ܩܡܘ ܥܒܪܚ، ܠܐܝܟܐ ܒܥܝܬ ܘܐܝܟܐ ܝܢܐ ܓܒܢ ܡܢ ܦܘܠܚܢ̈ܐ ܕܝܚ ܕܐܝܬ ܦܠܚܘ ܟܠܗ ܒܫܡܐ ܕܐܡܪܚ ܫܘܬܐܣܐ ܕܝܚ ܕܗܝܪܬܐ ܘܠܐ ܦܠܚܐ ܝܬܐ ܡܐܟ lobbyist، ܕܐܟܝ ܒܐܘܐ ܓܒܐ ܚܕܟܡܐ ܗܡܙܡܬ ܠܢ ܩܕ ܝܕܥܚ، ܘܕܐܟܝ ܐܘܐ ܡܢܕܝ طبعاً ܡܗܝܪܬ ܒܝܗ ܥܡܢ ܦܝܫܬܐ ܘܕܝܪܬܐ. ܐܢܐ ܠܐ ܝܘܢ lobbyist، ܠܐ ܡܨܢ ܗܘܝܢ lobbyist، ܣܒܒ ܝܘܢ ܚܕ classified organization، ܕܝܠܗ، ܝܠܗ ܚܕ classified organization ܓܘ ܐܡܪܝܟܐ ܩܕ ܠܐ ܡܨܢ ܗܘܝܢ lobbyist. So ܐܢܐ ܦܠܚܢܢ ܒܐܘܪܚܐ ܕ as a humanitarian، ܐܝܢܐ ܐܝܬܠܝ ܦܣܣܐ ܒܚܕ حد ܩܕ ܡܨܢ ܗܡܙܡܢ ܡܢ ܐܢܫ̈ܐ ܕCongress، ܝܗܒܢ ܣܗܕܘܬܐ. ܣܒܒ ܐܢܐ ܪܒܐ ܥܕܢܐ ܟܡܘܪܢ ܓܘ ܡܕܢܚܐ ܡܨܥܝܐ، ܓܘ ܕܐܢܝ ܐܬܪ̈ܘܬܐ، ܐܢܐ ܪܒܐ ܟܐܙܢ ܬܡܐ، ܣܪܣܬܘܬܐ ܒܥܝܬܘܢ ܠܗ، ܐܢܐ ܦܠܓܐ ܕܫܢܬܐ ܟܡܘܪܢ ܓܘ ܕܐܢܝ ܐܬܪ̈ܘܬܐ، ܓܘ Jordan، ܓܘ ܬܘܪܟܝܐ، ܓܘ ܥܝܪܩ، ܓܘ ܝܣܪܝܠ، ܓܘ ܕܐܢܝ ܐܬܪ̈ܘܬܐ، ܝܥܢܝ ܟܝܬܒܢ ܟܗܡܙܡܢ ܡܢ ܒܫܒܬ̈ܐ ܟܘܢ ܓܘ ܕܐܢܝ ܐܬܪ̈ܘܬܐ ܒܚܝܐ ܐܢܐ ܡܢ ܕܐܢܝ ܐܢܫ̈ܐ. So ܥܕܢܐ ܟܕܝܪܢ ܠܐܟܐ، ܐܢܝ think tanks، ܓܘ ܐܢܫ̈ܐ ܕܓܘ Congress، ܟܐ ܛܠܒܝ ܟܐܙܢ ܟܗܡܙܡܢ ܡܢܗ privately، ܣܗܡܐ ܙܘܕܐ ܕܓܡܥܝܬ̈ܐ ܕܝܝ ܝܢܐ private ܡܢ ܕܐܢܝ ܐܢܫ̈ܐ Congress ܘthink tanks، ܘreports ܟܐ ܝܗܒܢ ܩܬܗ، ܘܕܘܙܘܬܐ ܒܥܝܬܘܢ ܠܐ ܦܠܛܢ ܥܠ ܦܬܐ، ܝܢ ܐܢܐ ܣܦܪܝ ܕܝܝ ܓܘ Europe ܩܕ ܟܐܙܢ privately ܟܐ ܬܦܩܢ ܒܕܐܢܝ ܐܢܫ̈ܐ ܩܕ reports ܟܐ ܝܗܒܢ ܩܬܗ. ܣܪܣܬܘܬܐ ܒܥܝܬܘܢ ܠܗ ܡܝܩܪܐ ܫܡܥܘܢ، ܐܢܐ ܐܝܢܐ ܡܢ ܒܬܪ ܚܕܟܡܐ ܫܢ̈ܐ، ܐܢܐ ܓܘ ܕܐܗܐ ܚܩܠܢ ܐܢܐ 13 ܫܢ̈ܐ، ܐܢܐ ܐܢܝ ܐܢܫ̈ܐ، ܚܕܟܡܐ ܐܢܫ̈ܐ ܒܝܕܥܝܐ ܝܘܢ ܓܘ ܥܘܡܪ̈ܢܐ ܐܡܪܝܟܝ̈ܐ، ܚܕܟܡܐ ܐܢܫ̈ܐ ܒܝܕܥܝܐ ܝܘܢ ܓܘ ܐܡܪܝܟܐ، ܓܘ Washington DC ܘܐܢܝ، ܥܠ ܚܕ ܢܘܩܬܐ ܡܛܝܬܢ، ܥܠ ܚܕ ܕܘܟܬܐ ܡܛܝܬܢ، ܥܠ ܚܕ ܢܘܩܙܐ ܡܛܝܬܢ، ܩܕ ܐܢ ܐܚܢܢ ܐܝܟ ܚܕܐ ܐܘܡܬܐ ܙܥܘܪܬܐ، ܩܕ ܠܝܬܠܢ، ܒܚܫܒܚ ܠܝܬܠܢ ܚܝܠܐ، ܒܚܫܒܚ ܠܝܬܠܢ ܚܝܠܐ، ܐܚܢܢ ܓܢܢ ܥܒܕܚ ܓܢܢ ܙܒܘܢ. ܐܢܐ ܥܠ ܕܐܗܐ ܕܘܟܬܐ ܡܛܝܬܢ، ܩܕ ܐܚܢܢ ܙܘܕܐ ܚܝܠܐ ܐܝܬܠܢ ܡܢ ܕܗܘ ܡܢܕܝ ܕܒܚܫܒܚ. ܐܚܢܢ ܐܝܬܠܢ ܪܒܐ ܐܢܫ̈ܐ ܡܘܢܬܝ̈ܐ ܒܐܘܪܚܐ ܓܘ ܚܩܠܐ ܕܩܪܝܢܐ، ܐܝܬܠܢ ܪܒܐ ܐܢܫ̈ܐ ܐܝܬܠܢ ܡܘܢܬܝ̈ܐ ܒܐܘܪܚܐ ܕܙܘܙܐ، ܐܝܢܐ ܠܐ ܝܘܚ ܡܦܠܘܚܐ ܒܘܬ ܙܒܘܬܐ ܕܐܘܡܬܢ، ܠܐ ܝܘܚ ܡܦܠܘܚܐ ܒܘܬ ܨܦܝܘܬܐ ܘܝܘܬܪܢܐ ܕܐܘܡܬܐ ܕܝܢ. ܓܪܓ ܝܠܦܚ ܡܢ ܐܘܡܬ̈ܐ ܐܚܪ̈ܢܐ ܐܝܟ ܐܪ̈ܡܢܝܐ، ܓܪܓ ܝܠܦܚ ܡܢ ܐܘܡܬ̈ܐ ܐܚܪ̈ܢܐ ܐܝܟ ܝܘܢܝ̈ܐ ܘܝܗܘܕܝ̈ܐ، ܥܕܢܐ ܐܢܫ̈ܐ ܡܪܐ ܙܘܙ̈ܐ، ܒܐܬܝܐ ܝܢܐ ܙܘܙ̈ܐ ܬܦܘܚܐ ܝܢܐ ܒܘܬ ܙܒܘܬܐ ܕܐܘܡܬܐ، ܓܘ ܚܩܠܐ ܕܐܘܡܬܐ. ܐܢܐ ܒܫܩܠܢ election، election ܕܝܢ ܐܕܝܐ ܐܕܝܘܡ ܝܘܡܐ، ܠܝܬ ܠܝ ܫܘܠܐ ܓܦܠܝܐ ܝܢ ܐܢܫ̈ܐ ܕܝܡܢܐ، ܠܝܬ ܠܝ ܫܘܠܐ ܐܢܐ. ܐܝܢܐ ܓܫܘܩܚ ܝܗܘܕܝ̈ܐ، ܐܪ̈ܡܢܝܐ ܝܢ ܝܘܢܝ̈ܐ، ܙܘܙ̈ܐ ܬܦܘܚܐ ܝܢܐ ܩܐ ܕܐܢܝ ܐܢܫ̈ܐ ܕܒܥܝ ܩܪܡ. ܠܐ؟ ܐܝܢܐ ܒܐܡܪܐ ܝܢܐ ܐܚܢܢ ܙܘܙ̈ܐ ܒܝܗܒܚ ܠܘܟ، ܐܝܢܐ ܐܢܝ ܝܢܐ ܡܛܠܒ̈ܐ ܕܝܢ ܐܝܟ ܚܕܐ ܐܘܡܬܐ. ܐܢ ܗܘܝܬ president ܐܢܬ، ܝܢ ܐܢܬ ܗܘܝܬ president ܚܕ ܝܘܡܐ، ܓܪܓ ܐܢܝ ܬܢܚ ܐܢܝ 100,000 ܕܘܠܪ̈ܐ ܒܝܗܒܢ ܩܬܘܟ، ܫܡܐ ܕܐܘܡܬܐ ܕܝܝ ܒܬ ܡܕܟܪܬ ܠܗ، ܘܐܢܝ ܝܢܐ ܡܛܠܒ̈ܐ ܕܝܝ. ܐܝܢܐ ܐܢ ܒܢܝ̈ ܐܘܡܬܐ ܕܝܢ ܐܢ ܙܐ ܕܒܚܝ، ܗܪ ܗܕܟܐ ܒܕܒܚܝ ܩܐ ܫܡܐ ܕܓܢܗ ܗܘ ܦܪܨܘܦܐ. ܠܐ ܕܒܚܝ ܬܢܝ ܒܫܡܐ ܕܐܘܡܬܐ ܒܕܒܚܢ، ܐܢ ܝܣܩܬ ܥܠ ܒܝܡܐ ܗܡܙܡܬ، ܒܗܡܙܡܬ ܒܫܡܐ ܕܐܬܘܪ̈ܝܐ. ܒܗܡܙܡܬ ܬܢܬ، ܬܢܚ ܕܫܬܐ ܕܢܝܢܘܐ ܒܥܝܚ ܝܗܒܚ ܠܗ ܩܐ ܐܬܘܪ̈ܝܐ. ܒܝܕܥܝܐ ܝܬܘܢ ܡܘ ܐܡܪܢ؟ ܝܥܢܝ ܐܚܢܢ ܪܒܐ ܓܪܓ ܦܠܚܚ ܥܠ ܕܐܢܝ ܡܢܕܝܢ̈ܐ. So، ܘܚܕ ܡܢܕܝ ܐܚܪܢܐ ܬܢܝܢܘܟܘܢ، ܩܐ ܕܝܝ ܪܒܐ ܐܫܟܪܐ ܓܘ Congress ܐܡܝܪܗܘܢ ܐܘܡܬܐ ܕܝܘܟܘܢ ܙܥܘܪܬܐ ܝܠܗ، ܐܘܡܬܐ ܕܝܘܟܘܢ ܟܠܦܬܐ ܝܠܗ، ܐܘܡܬܐ ܕܝܘܟܘܢ ܙܘܙ̈ܐ ܠܐ ܝܠܗ ܡܬܘܝܐ ܓܘ ܓܢܘܟܘܢ ܩܕ ܡܟܠܝܐ ܠܘܟܘܢ ܥܠ ܐܩܠܘܟܘܢ. ܐܚܬܘܢ ܡܘ ܒܣܦܪܐ ܝܬܘܢ ܡܢܢ؟ ܐܚܬܘܢ ܩܐ ܕܝܢ، ܩܐ policy ܕܝܘܪܘܦܢܝܐ ܐܘ ܩܐ policy ܕܐܡܪܝܟܝܐ ܠܝܬ ܠܘܟܘܢ ܐܢܢܩܝܘܬܐ. So ܐܚܬܘܢ ܓܢܘܟܘܢ ܚܠܢ ܠܢ، ܐܚܢܢ ܒܬ ܟܠܚ ܡܢܘܟܘܢ. ܐܢܐ ܡܘ ܒܬܢܝܢ ܩܐ ܕܚܕ ܦܪܨܘܦܐ؟ So ܐܢ ܐܢܐ ܐܓܪܬܝ ܩܐ ܡܠܬ ܕܝܝ ܝܠܗ، ܐܚܢܢ ܠܐ ܓܪܓ ܬܢܚ ܐܚܢܢ ܠܝܬܠܢ، ܠܐ ܓܪܓ ܬܢܚ ܙܒܘܢ ܝܘܚ، ܐܚܢܢ ܠܐ ܝܘܚ ܙܒܘܢ. ܐܚܢܢ ܐܢ ܡܘܝܕܐ ܠܗ ܝܬܒܚ ܘܚܘܝܕܐ ܠܐ ܝܠܗ ܠܙܡ، ܐܚܢܢ ܗܡܫܐ ܒܝܕܥܝܐ ܝܬܘܢ ܡܘ ܐܢܐ ܚܢܣܩܬܢ ܡܢ ܕܐܗܐ ܚܒܪܐ ܚܘܝܕܐ. ܟܝ ܚܘܝܕܐ ܐܢܢܩܝܐ ܝܠܗ. ܐܝܢܐ ܪܫܐ ܕܚܕ ܢܝܫܐ ܩܕ ܝܠܗ ܡܟܠܝܬܐ ܕܐܘܡܬܐ. ܐܢܐ ܡܨܝܢ ܗܘܝܢ ܓܦܠܝܬܐ، ܡܨܝܢ ܗܘܝܢ ܠܝܡܢܐ، ܡܨܝܢ ܗܘܝܢ ܬܢܚ ܒܘܬ، ܠܐ ܡܕܥ، ܬܚܡܢܝܬܝ ܡܨܝ ܗܘܝ ܦܪܝܫܐ. ܐܝܢܐ ܐܢ ܚܘܒܝ ܗܘܐ ܫܪܝܪܐ ܩܐ ܐܘܡܬܐ، ܘܐܚܬܘܢ ܚܘܒܘܟܘܢ ܗܘܝ، ܐܚܬܘܢ ܡܝܩܪܐ ܫܡܥܘܢ ܗܡܙܘܡ ܡܢܘܟܘܢ، ܚܘܒܘܟܘܢ ܗܘܐ ܫܪܝܪܐ ܩܐ ܐܘܡܬܐ، ܐܝܢܐ ܬܚܡܢܝܬ̈ܐ ܦܘܠܝܛܝܩܝ̈ܐ ܗܘܝ ܦܪܝܫܐ، it's okay. ܐܝܢܐ ܦܠܚܚ ܒܐܘܪ̈ܚܬܐ ܦܪ̈ܝܫܐ، ܒܐܘܪ̈ܚܬܐ ܦܪ̈ܝܫܐ is okay. ܐܝܢܐ ܡܛܚ ܥܠ ܐܘܡܬܐ ܐܬܘܪ ܒܐܘܪ̈ܚܬܐ ܦܪ̈ܝܫܐ is okay. So ܚܘܝܕܐ is okay. ܒܣ ܡܦܠܚܚ ܚܒܪܐ ܕܚܘܝܕܐ، ܚܘܝܕܐ، ܚܘܝܕܐ. ܣܒܒ ܠܝܬ ܚܕ ܚܒܪܐ ܐܚܪܢܐ ܦܝܫܐ. ܒܝܕܥܝܐ ܝܬܘܢ ܡܘ ܐܡܪܢ، ܠܐ ܒܝܕܥܝܐ ܐܢ ܡܨܝܢ ܡܡܛܝܢܐ ܡܥܢܝܐ ܩܬܘܟܘܢ ܝܢ ܠܐ. ܒܚܙܝܐ ܝܘܢ ܪܒܐ ܓܗ̈ܐ ܐܡܪܚ ܟܠܝܦܚ، ܟܠܝܦܚ، ܕܘܙ ܝܠܗ ܟܠܝܦܚ. ܐܝܢܐ ܓܪܓ ܡܫܟܚܚ ܐܘܪ̈ܚܬܐ ܦܪ̈ܝܫܐ، ܐܘܪ̈ܚܬܐ ܚܕܬܐ ܩܐ ܡܡܛܝܬܐ ܕܢܝܫܢ. ܢܝܫܐ ܓܪܓ ܗܘܐ ܡܟܠܝܬܐ ܕܐܘܡܬܐ ܠܐܩܠܗ، ܘܡܫܟܚܚ ܚܕܬܐ ܐܘܪ̈ܚܬܐ ܩܕ ܦܠܚܚ ܡܢ ܚܒܪ̈ܘܬܐ ܚܕܬܐ، ܒܚܙܝܐ ܝܘܚ ܥܪ̈ܒܝܐ ܦܠܚܢܐ ܝܢܐ ܡܢ ܝܗܘܕܝ̈ܐ، ܓܪܓ ܐܚܢܢ ܙܐ ܡܫܟܚܚ ܐܘܪ̈ܚܬܐ ܚܕܬܐ، ܦܠܚܚ ܡܢ ܥܪ̈ܒܝܐ، ܦܠܚܚ ܡܢ ܝܗܘܕܝ̈ܐ، ܓܪܓ ܬܚܡܢܬܢ ܐܢܐ ܒܚܫܒܢ ܫܚܠܦܐ. ܪܒܐ ܗܡܙܡܝ ܡܢ ܦܘܠܝܛܝܩܝ̈ܐ ܕܝܢ ܘܣܗܡܐ ܙܘܕܐ ܕܠܝܢܐ ܓܒܝ̈ܐ، ܗܡܙܘܡܐ ܝܢܐ ܗܪ ܒܗܘ ܫܒܝܠܐ إنه ܒܣ ܐܚܪܢܐ ܗܡܙܡܬܐ ܒܚܘܝܕܐ، ܓܪܓ ܬܚܡܢܚ ܐܢܢܩܝܘܬܐ ܕܦܝܫܬܐ ܕܥܡܢ ܘܦܘܠܚܢܐ ܘܟܠ ܚܕ ܒܗܘ ܫܘܦܐ ܕܝܠܗ ܦܠܚܐ ܒܝܗ، ܫܒܘܩ ܡܢܬܐ، ܘܡܢܬܝܬܐ ܕܟܠܗ ܝܠܗ ܡܢܬܝܬܐ ܕܚܘܝܕܐ ܝܠܗ، ܡܐܟ ܡܢܬܝܬܐ ܕܚܘܝܕܐ ܝܠܗ ܬܡܐ. ܗܡܙܡܬܢ ܒܬ ܝܪܟܐ ܬܡܐ ܡܢܕܪܫ ܦܘܠܝܛܝܩܐܝܬ، ܒܣ ܒܬ ܕܥܪܢ ܚܕܐ ܓܗܐ ܐܚܪܬܐ. ܩܕܡ ܕܐܙܠܢ ܠܬܘܪܟܝܐ، ܗܘ ܡܢܕܝ ܕܝܠܗ ܗܘܝܐ ܡܢ ܟܠܦܬܐ ܕܕܝܪܝܠ، ܫܡܘܢܝ ܘܗܘܪܡܙ ܕܝܪܝܠ، ܒܥܝܢ ܚܕ ܒܘܩܪܐ ܙܥܘܪܐ ܘܟܪܝܐ ܒܣܡܐ ܠܟܝ، ܗܘ ܡܢܕܝ ܕܝܠܗ ܩܘܡܐ ܐܘ ܕܝܠܗ ܗܘܝܐ ܓܘ ܠܒܢܢ، ܕܚܫܬܐ ܠܬܡܐ ܘܬܦܩܬܐ ܘأكيد ܥܕܢܐ ܕܕܥܪܚ ܡܢܕܪܫ ܗܝܒܬܐ report ܠܐܢܫ̈ܐ ܬܡܐ ܘܡܘܚܙܝܐ ܝܬܘܢ ܗܘ ܡܢܕܝ ܕܚܙܝܬܐ ܬܡܐ. ܡܢܝ ܝܠܗ ܒܬܪ ܗܘ ܡܢܕܝ ܕܝܠܗ ܗܘܝܐ ܓܘ ܠܒܢܢ؟ ܒܝܕܥܝܬܘܢ ܬܡܐ ܥܕܢ ܡܢ ܐܢܫ̈ܐ ܗܡܙܡܝܬܘܢ، ܐܢܫ̈ܐ ܠܒܝܗܝ ܦܬܚܘܢ ܩܬܘܟܘܢ ܘܐܢܫ̈ܐ ܒܬ ܬܢܝ ܠܘܟܘܢ، ܐܢ ܒܣܡܐ ܠܘܟܘܢ ܠܐ ܗܒܠܘܢ ܠܢ ܡܝ̈ܐ، ܠܐ ܗܒܠܘܢ ܠܢ ܠܚܡܐ، ܐܢ ܒܣܡܐ ܠܘܟܘܢ ܦܪܦܣܘܢ ܠܗ state within the state. ܡܥܢܝܘܗ ܡܘܕܝ ܝܠܗ؟ ܐܢܐ ܐܫܟܪܐ ܬܢܝܢܘܟܘܢ، ܐܢܫ̈ܐ ܣܩܝܕܐ ܝܢܐ ܡܢ حزب الله. ܐܢܫ̈ܐ ܒܐܡܪܐ ܝܢܐ ܐܚܪܢܐ ܒܣܐ. ܗܝ ܕܘܟܬܐ ܕܚܪܒܐ ܗܘܝܐ ܝܠܗ ܓܘ ܡܕܢܚܐ ܡܨܥܝܐ، ܘܕܘܟܢ̈ܐ ܐܚܪ̈ܢܐ ܝܠܗ ܬܚܘܬ ܫܘܠܛܢܐ ܕܐܢܝ. حزب الله. ܒܐܡܪܐ ܐܚܪܢܐ ܒܣܐ. ܘܐܢܫ̈ܐ ܕܒܥܪܩܐ ܝܢܐ ܡܢ ܬܡܐ، ܒܫܩܠܐ ܝܢܐ، ܒܫܒܩܐ ܝܢܐ ܐܪܥܬܝܗܝ، ܒܫܒܩܐ ܝܢܐ ܒܬܘܬܝܗܝ، ܐܝܢܐ ܒܘܬ ܚܛܪ ܕܗܘ ܡܢܕܝ. ܕܐܙܠܚ ܠܬܘܪܟܝܐ، ܘܐܬܝ ܙܝܠ ܗܘܐ ܠܟܝ ܬܡܐ ܘܬܦܩ ܗܘܐ ܠܟܝ ܒܩܫܐ ܪܡܙܝ ܕܝܪܝܠ، ܒܪܘܢܐ ܕܐܢܝ ܬܪܝ ܦܪ̈ܨܘܦܐ، ܫܡܘܢܝ ܘܗܪܡܙ، ܕܝܗܘܘ ܬܠܝܩܐ ܘܡܘܫܟܚܐ ܝܢܐ ܡܢܚܬܐ، ܫܡܘܢܝ ܘܐܝܕܬܗ ܘܐܩܠܬܗ ܩܛܝܥܐ، ܘܒܣ ܗܠ ܐܕܝܐ ܗܪܡܙ ܕܝܪܝܠ ܠܐ ܝܢܐ ܡܘܫܟܚܐ. ܚܫܬܚ ܬܡܐ ܡܘܕܝ ܗܘܐ ܣܪܛܐ ܒܕܐܝܐ ܩܨܬ، ܘܬܦܩܬܚ ܡܢ ܩܫܐ ܡܘܕܝ ܝܠܗ ܐܡܝܪܐ، ܘܐܝܐ ܩܨܬ ܡܢܝ ܝܠܗ ܡܢܕܪܫ ܒܬܪܗ. ܣܒܒ ܐܝܟܐ ܕܐܙܠܚ ܒܢܦܠܐ ܝܠܗ ܐܢ ܡܢܕܝܢ̈ܐ ܩܘܡܐ ܝܠܗ ܒܪܝܫܐ، ܓܪܓ ܝܕܥܚ ܘܐܢܫ̈ܐ ܝܕܥܝ ܡܘܕܝ ܝܠܗ ܗܘܝܐ ܬܡܐ. ܐܢܐ ܚܫܬܝ ܠܬܘܪܟܝܐ ܝܗܘܐ ܡܢ ܩܕܡ ܕܐܗܐ ܪܒܐ ܡܦܫܡܢܬܐ، ܡܢ ܩܕܡ ܕܐܗܐ ܓܘܢܚܐ. ܚܫܬܐ ܕܝܝ ܝܗܘܐ June ܫܢܬܐ 2019. ܐܢܐ ܡܢ ܩܫܐ ܪܡܙܝ ܐܢܐ ܩܘܪܒܐ ܠܒܠܟܐ ܬܠܬ ܐܪܒܥܐ ܚܡܫܐ ܫܢ̈ܐ ܦܠܚܢܚ ܥܠ ܫܘܠܐ ܥܘܕܪܢܐ. ܩܫܐ ܪܡܙܝ ܚܕ ܓܢܒܪܐ ܩܫܐ، ܒܢܘܫܗ ܫܩܝܠܐ ܝܠܗ ܡܫܬܐܠܢܘܬܐ ܒܐܠܦ̈ܐ ܐܠܦ̈ܐ refugee ܐܬܘܪ̈ܝܐ ܕܝܢ ܩܕ ܒܚܝܐ ܝܢܐ ܬܡܐ، ܣܘܪ̈ܝܐ ܕܝܢ ܩܕ ܒܚܝܐ ܝܢܐ ܬܡܐ. ܕܐܟܝ ܕܒܚܙܝܐ ܝܬܘܢ، ܒܪܘܢܐ ܦܠܚܢܐ ܝܠܗ، ܬܓܒܘܪܐ ܝܠܗ ܩܐ ܕܐܢܝ refugee. So ܐܢܐ ܥܕܢܐ ܚܫ ܠܝ ܬܡܐ ܗܝܪܬܐ ܠܘܒܠܝ ܡܢܗ ܩܬܗ ܘܬܦܩ ܠܝ ܒܚܕܟܡܐ refugee ܩܕ ܓܘ ܐܣܛܢܒܘܠ ܝܗܘܐ. ܐܚܪܢܐ ܩܐ ܐܚܘܢܗ ܒܕܪܝ ܙܐ ܝܕܥܝܬܘܢ ܚܕܐ ܟܫܝܪܬܐ ܓܢܒܪܬܐ ܟܠܦܬ ܝܠܗ. ܥܕܢܐ ܕܐܗܐ ܒܪܐ ܠܗ، ܥܕܢܐ ܕܒܒܗ ܘܝܡܗ ܩܕ ܓܢܝܒܐ ܠܗܘܢ ܓܘ January، ܐܘ ܡܘܚܒܪܗ ܐܡܝܪܗ ܩܬܝ، ܘܐܚܢܢ، ܐܚܬܘܢ ܒܝܕܥܝܐ ܝܬܘܢ ܩܕ ܐܢܐ ܝܣܘܪܐ ܐܝܬ ܠܝ ܡܢ ܗܘܟܡܐ ܕܐܡܪܝܟܐ. ܠܐ ܟܠܝܬܐ ܐܢܐ ܡܘܚܒܪܝ ܩܕ think tanks ܘܩܐ ܐܢܫ̈ܐ ܕCongress ܘܐܢܫ̈ܐ ܐܚܪ̈ܢܐ ܩܕ ܐܝܬ ܗܘܐ ܠܝ ܝܣܘܪܐ ܒܛܫܘܐ ܗܠܒܬ. ܘܗܡܙܡ ܠܝ ܡܢ ܪܒܐ ܐܢܫ̈ܐ، ܡܘܚܒܪܝ ܩܐ ܪܒܐ agencies ܐܚܪ̈ܢܐ. ܓܪܒ ܠܢ ܡܫܟܚܚ ܠܗܘܢ. ܝܥܢܝ ܚܕ ܟܐܦܐ ܠܐ ܝܠܗ ܦܝܫܐ ܡܝܩܪܐ ܫܡܥܘܢ، ܐܢܐ ܠܐ ܝܘܢ ܦܘܪܬܠܬܗ ܩܐ ܡܫܟܚܬܐ ܕܐܢܝ ܐܢܫ̈ܐ. ܡܢ ܕܝܪ ܦܦܬ ܩܕ ܩܫܐ ܪܡܙܝ ܩܕ ܡܘܚܒܪܗ. ܗܠ ܥܕܢܐ ܩܕ ܝܡܗ 20 ܒMarch ܩܕ ܡܘܫܟܚ ܠܗܘܢ ܩܐ ܝܡܗ، ܩܐ ܚܠܬܝ ܫܡܘܢܝ. ܐܚܢܢ ܡܢ ܩܕܡ ܡܫܟܚܬܐ ܕܝܘܩܪܬܐ ܫܡܘܢܝ، ܐܚܢܢ ܥܒܕ ܠܢ vigil, prayer vigil ܩܬܗ ܓܘ ܫܝܟܓܘ. ܛܠܒ ܠܢ ܪܒܐ ܐܢܫ̈ܐ ܐܬܝ ܗܘܘ، ܣܗܡܐ ܙܘܕܐ ܐܬܐ ܠܗܘܢ، ܝܗܘܐ ܢܘܟܪ̈ܝܐ ܝܗܘܕܝ̈ܐ ܐܬܐ ܠܗܘܢ، ܟܘܡܝ̈ܐ ܢܝܓܪܝܐ ܐܬܐ ܠܗܘܢ، ܦܪܣܒܝܬܪ̈ܝܐ ܐܬܐ ܠܗܘܢ، ܪܒܐ ܡܢ ܚܒܪ̈ܘܬܐ ܢܘܟܪ̈ܝܐ ܐܬܐ ܠܗܘܢ ܗܠܒܬ. ܐܬܘܪ̈ܝܐ ܕܝܢ ܚܕܟܡܐ ܡܢܝܗܝ ܐܬܐ ܠܗܘܢ، ܗܘܝ ܪܒܐ ܒܣܝܡ̈ܐ ܐܬܐ ܠܗܘܢ. ܨܘܠܐ ܠܢ ܨܠܘܬܐ ܓܘ ܚܕܟܡܐ ܥܘܡܪ̈ܢܐ ܐܡܪܝܟܝ̈ܐ. ܚܪܬܐ ܛܠܒ ܠܢ ܪܒܐ organizations ܡܢ ܕܘܟܢ̈ܐ ܦܪ̈ܝܫܐ، ܡܢ ܟܠ ܓܠܘܬܐ، ܪܒܐ organizations sign ܥܒܕ ܠܗܘܢ ܚܕ ܟܬܒܐ. ܐܚܢܢ ܐܗܐ ܟܬܒܐ ܦܪܣ ܠܢ. ܚܪܬܐ ܚܕ ܟܬܒܐ privately. ܐܚܢܢ ܪܒܐ ܫܘܠܢ̈ܐ ܕܝܢ ܝܠܗ ܡܢ ܛܫܘܐ ܕܘܙܝܬܐ ܒܥܝܬܘܢ ܠܐ ܟܬܒ ܠܢ ܟܬܒܐ ܡܢ ܚܕܟܡܐ think tanks ܓܘ Washington، ܫܘܕܪ ܠܢ ܩܐ Pompeo ܩܕ ܝܠܗ Secretary of State، ܛܠܒ ܠܢ ܗܝܪܬܐ ܡܢܗ. ܚܪܬܐ ܗܘܡܙܡ ܠܢ ܪܒܐ ܡܢ، ܗܘܡܙܡ ܠܢ ܛܫܘܝܬ ܡܢ ܚܕܟܡܐ ܐܢܫ̈ܐ ܓܘ ܫܘܠܛܢܐ ܕܬܘܪܟܝܐ، ܓܘ ܩܘܢܣܘܠ ܕܐܬܪ̈ܘܬܐ ܦܪ̈ܝܫܐ، ܥܒܝܕ ܠܗܘܢ ܓܡܥܝܬ̈ܐ ܚܒܪ̈ܘܬܢ ܓܘ ܐܘܣܬܪܠܝܐ، ܓܘܪܒ ܠܢ، ܗܠܒܬ ܓܘ ܝܘܪܘܦ، ܚܕܟܡܐ ܥܕܢܬ̈ܐ ܠܐ ܝܗܒܠ ܠܗܘܢ ܦܪܣܬ ܩܬܢ ܓܘ ܘܫܝܢܓܛܢ. ܐܝܢܐ ܠܐ ܝܗܒܠܗ، ܓܘܘܒ ܗܠܐ ܠܐ ܝܠܗ ܦܝܫܐ ܝܗܒܐ ܩܐ ܕܝܢ. ܪܒܐ ܡܦܫܡܢܬܐ ܝܠܗ، ܓܪܓ ܬܢܝܢܘܟܘܢ، ܠܒܐ ܕܝܢ ܟܠܢܬܢ، ܓܘ ܟܠ ܓܠܘܬܐ، حتى ܐܡܪܝܟܝ̈ܐ، ܗܘܝܕܝ̈ܐ، ܟܘܡܝ̈ܐ ܕܐܦܪܝܩܐ، ܠܒܘ̈ܬܐ ܟܠ ܫܡܛ ܠܗ ܒܕܐܗܐ ܡܢܕܝ، ܠܐ ܐܚܟܝ ܐܬܘܪ̈ܝܐ ܕܝܢ. ܣܒܒ ܩܠܐ، ܐܗܐ ܚܒܪܐ ܦܘܠܛ ܠܢ ܟܠ ܕܘܟܬܐ، ܘܠܐ ܡܨܢ ܬܢܝܢ ܟܡܐ ܐܢܫ̈ܐ ܨܘܠܐ ܠܗܘܢ ܘܨܝܡ ܠܗܘܢ ܩܐ ܡܝܩܪܐ ܗܘܪܡܙ ܘܡܝܩܪܬܐ ܫܡܘܢܝ. ܪܒܐ ܡܦܫܡܢܬܐ ܝܠܗ ܩܕ تهديد ܐܬܐ ܠܗ ܡܢ ܐܢܫ̈ܐ ܕܓܢܗ، ܡܢ ܚܙܡܢ̈ܐ ܕܓܢܗ. ܘܛܠܒܬܐ ܕܡܘܬܐ ܕܐܗܐ، ܐܢܝ ܬܪܝ ܐܢܫ̈ܐ ܫܦܝܪ̈ܐ، ܚܘܒܢ̈ܐ، ܩܕ ܪܫܝܗܝ ܟܝܦܐ ܗܘܘ ܘܒܚܝܐ ܗܘܘ ܓܘ ܒܝܬܐ ܕܓܢܗ، ܓܘ ܡܬܐ ܕܓܢܗ، ܛܠܒܬܐ ܕܡܘܬܝܗܝ، ܩܛܠܝܗܝ ܐܬܐ ܠܗ ܡܢ ܐܢܫ̈ܐ ܕܓܢܗ. ܐܗܐ ܫܡܛܬܐ ܕܠܒܐ ܝܠܗ، ܡܢܚܦܢܬܐ ܝܠܗ، ܘܓܘܘܒ ܐܚܪܝܐ ܓܪܓ ܐܬܐ ܗܪ ܡܢ ܕܐܢܝ ܐܢܫ̈ܐ، ܐܚܘܢܐ ܕܝܝ. ܐܢܝ ܓܪܓ ܓܘܘܒ ܝܗܒܝ. ܘܛܠܒܬܐ ܕܝܢ ܡܢ ܫܘܠܛܢܐ ܕܬܘܪܟܝܐ ܗܡܫܐ ܗܘܝܐ ܝܠܗ، ܐܢ ܒܣܡܐ ܠܘܟܘܢ ܫܘܠܛܢܐ ܕܬܘܪܟܝܐ، ܐܢ ܐܢܫ̈ܐ ܝܢܐ citizens ܕܐܬܪܐ ܕܬܘܪܟܝܐ، ܘܝܢܐ great citizens ܕܐܬܪܐ ܕܬܘܪܟܝܐ. ܘܡܛܠܒܐ ܕܝܢ ܗܡܫܐ ܗܘܝܐ ܝܠܗ ܡܢ ܫܘܠܛܢܐ ܕܬܘܪܟܝܐ، ܐܢ ܒܣܡܐ ܠܘܟܘܢ، ܥܒܘܕܘܢ ܗܘ ܡܢܕܝ ܕܝܠܗ justice. We are seeking justice ܩܐ Diril couple, for Diril family. ܩܕ ܐܢܝ ܐܢܫ̈ܐ ܡܨܝ at least ܚܕܟܡܐ ܡܢܝܚܝ. ܣܒܒ ܐܢܝ ܐܢܫ̈ܐ، ܐܢ ܒܣܡܐ ܠܘܟܘܢ، ܐܢܐ ܠܫܢܐ ܐܢܓܠܝܣ ܡܢܕܝ ܬܢܝܢ، we are seeking justice for the Diril couple because they were great citizens of the Turkish state. And we're asking the Turkish authority to seek justice for Hermes and Shmoni Diril. And I, as an Assyrian, I'm asking you humbly to do the right thing. Please, please do the right thing. We're asking you from the United States of America. Thank you. ܚܫܒܬܝ ܚܒܪ̈ܢܟܝ ܡܛܝܐ ܝܢܐ ܘܚܒܪ̈ܢܟܝ ܦܠܝܛܐ ܝܢܐ ܡܢ ܠܒܐ ܘܒܬ ܡܛܝ ܠܠܒܐ. ܨܒܝ ܡܪܝܐ ܡܛܝ ܠܗܘܢܐ، ܡܛܝ ܠܗܘܢܐ ܕܐܢܫ̈ܐ ܘܝܕܥܝ ܡܘ ܓܪܓ ܥܒܕܝ ܫܒܘܩ ܥܒܕܝ ܠܗ. ܗܘܡܙܡ ܠܢ ܒܘܬ ܬܘܪܟܝܐ ܡܢܕܪܫ، ܥܝܪܩ، ܗܘ ܡܢܕܝ ܕܝܠܗ ܩܘܡܐ ܡܢܕܪܫ ܓܘ ܥܝܪܩ ܝܗܘܐ ܫܢܬܐ 2014، ܝܗܘܐ ܪܒܐ ܪܒܐ ܝܩܘܪܐ ܐܠܗ. ܗܘ ܡܢܕܝ ܕܚܣܝܪܐ ܬܡܐ ܝܠܗ ܪܒܐ ܓܘܪܐ. ܐܝܬ ܗܘܐ ܠܢ ܚܕ ܫܘܦܐ ܓܡܝܥܚ ܗܘܐ ܒܝܗ ܡܢܝܢܐ ܓܘܪܐ ܡܢ ܥܡܢ، ܐܝܬ ܗܘܐ ܠܢ ܗܝܒܝ ܐܘܐ ܐܝ ܕܘܟܬܐ ܕܥܪܐ ܐܫܘܪ ܕܐܟܝ ܕܝܗܘܐ ܬܡܐ، ܒܣ ܡܢܝܢܐ ܕܝܠܗ ܒܨܪܐ ܡܢ ܒܪܘܪܬܐ ܕܕܥܫ، ܘܕܝܢܐ ܗܘܝܪܗ ܕܥܫ ܓܘ ܕܐܢܝ ܕܘܟܢ̈ܐ، ܐܝܐ ܩܡ ܡܡܪܝܐ ܠܢ ܪܒܐ. ܘܡܐܟ ܫܘܬܐܣ̈ܐ ܕܗܝܪܬܐ، ܒܚܫܒܬܝ ܐܬܘ ܒܘܫ ܨܦܝܝ ܡܢܢ ܝܕܥܝܬܘܢ، ܣܢܝܩܘܬܐ ܕܥܡܐ، ܣܢܝܩܘܬܐ ܕܓܠܘܝ̈ܐ، ܣܢܝܩܘܬܐ ܕܐܢܫ̈ܐ ܕܝܢܐ ܥܪܝܩܐ، ܥܕܢܐ ܕܕܥܫ ܘܒܬܪ ܕܥܫ، ܥܕܢܐ ܕܒܥܝ ܕܥܪܝ ܠܒܬܘ̈ܬܝܗܝ، ܡܢ ܕܐܢܝ ܐܢܫ̈ܐ ܕܝܢܐ ܦܝܫܐ ܬܡܐ. ܚܕܟܐ ܟܪܝܐ، ܣܒܒ ܥܕܢܢ ܗܘܠܗ ܒܟܪܝܐ ܝܠܗ ܦܝܫܐ ܥܕܢܐ ܓܠܒܐ ܟܪܝܐ، ܒܘܬ ܥܝܪܩ، ܐܝܬ ܚܕ ܡܢܕܝ، ܒܘܬ ܐܬܘܪ، ܒܘܬ ܕܫܬܐ ܕܢܝܢܘܐ، ܐܝܬ ܚܕ ܡܢܕܝ ܬܡܐ ܦܠܚܐ ܝܬܘܢ ܐܕܝܐ، ܐܝܬ ܚܕ ܡܢܕܝ ܡܪܝܘܙܐ ܝܬܘܢ ܐܕܝܐ، ܕܝܠܢܐܝܬ ܩܐ ܕܝܪܬܐ ܕܐܢܫ̈ܐ؟ ܐܚܢܢ ܓܪܘܒܚ ܐܕܝܐ businesses ܦܬܚܚ ܓܘ ܕܫܬܐ ܕܢܝܢܘܐ ܒܚܝܠܐ ܕܐܠܗܐ، ܓܪܘܒܚ ܩܕ ܐܢܝ ܡܬܘ̈ܬܢ ܙܥܘܪ̈ܐ، ܣܒܒ ܠܐ ܝܢܐ ܟܠ ܓܘ ܕܫܬܐ ܕܢܝܢܘܐ ܒܚܝܠܐ، ܐܝܬ ܐܢܫ̈ܐ ܒܚܝܐ ܓܘ ܡܬܘ̈ܬܐ ܐܚܪ̈ܢܐ ܩܕ ܪܒܐ ܣܢܝܩܐ ܝܢܐ. ܐܚܢܢ ܓܪܘܒܚ ܩܕ ܐܢܝ ܙܐ ܗܝܪܚ ܩܕ ܣܢܝܩܘܝܬ̈ܐ ܟܠ ܕܘܟܬܐ ܐܝܬܢ. ܐܚܢܢ ܐܕܝܐ ܓܪܘܒܚ ܩܐ ܕܐܢܝ ܐܢܫ̈ܐ ܩܕ ܓܪܓ، ܝܥܢܝ ܡܕܪܣܐ، ܒܬ ܟܘܪܘܢܐ ܡܘܟܠܝ ܠܗ ܩܐ ܪܒܐ projects ܩܐ ܡܕܪܣܐ. ܐܝܢܐ ܡܕܪܣܐ ܓܪܓ ܚܝܠܢܚ ܠܗܘܢ. ܐܚܢܢ projects ܪܒܐ ܐܝܬܠܢ، ܝܥܢܝ ܣܝܥܬܐ ܕܝܢ projects ܪܒܐ ܐܝܬܠܗ ܬܡܐ، ܓܪܓ ܐܢܫ̈ܐ ܕܝܢ ܗܝܪܚ ܠܗܘܢ ܟܠܝ ܠܩܠܗ. ܗܠܒܬ ܚܘܟܡܐ ܕܐܡܪܝܟܐ ܓܪܓ ܝܕܥ ܩܕ ܩܘܪ̈ܕܝܐ ܠܐ ܝܢܐ exactly ܚܒܪ̈ܘܬܐ ܕܝܢ، ܓܪܓ ܡܕܥܚ ܠܗܘܢ human rights violations، ܩܕ ܩܘܪ̈ܕܝܐ ܥܒܕܐ ܝܢܐ ܒܬܪ ܐܠܗ̈ܐ ܕܝܢ ܬܡܐ. ܐܝܢܐ at the same time ܐܚܢܢ ܓܪܓ ܗܘܚ ܟܫܝܪ̈ܐ ܩܕ ܝܕܥܚ ܕܐܟܝ ܦܠܚܚ ܡܢܗ، ܠܐ ܩܬܗ، ܠܐ ܚܝܚ ܥܠ ܒܪ̈ܟܟܢ، ܐܝܢܐ ܓܪܓ ܝܕܥܚ ܡܕܥܚ ܩܬܗ ܩܕ ܐܚܢܢ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܗܝ ܐܬܪܐ، ܐܚܢܢ ܦܝܫܢ̈ܐ ܬܡܐ، ܘܐܚܢܢ ܝܘܚ ܚܝܠܢ̈ܐ، ܠܐ ܦܠܚܚ ܩܬܗ، ܒܬ ܦܠܚܚ ܩܐ ܐܘܡܬܐ ܕܝܢ، ܩܐ ܒܘܬ ܚܩܘܝܬ̈ܐ ܕܝܢ، ܐܝܢܐ ܘܠܐ ܡܟܦܚ ܪܫܢ ܩܬܗ، ܐܝܢܐ ܫܩܠܚ ܠܗ ܙܕܩܢ ܒܚܝܠܢܬܐ ܕܓܢܢ، ܝܥܢܝ ܓܢܢ ܓܪܓ ܚܝܠܢܚ ܠܗ. ܓܘ ܓܠܘܬܐ ܒܬ ܓܪܓ ܦܠܚܚ ܡܢܗ، ܐܢܝ ܫܒܒܢ ܝܢܐ، ܡܝܩܪܐ ܫܡܥܘܢ، ܝܥܢܝ ܓܪܓ ܡܫܟܚܚ ܚܕ ܐܘܪܚܐ ܩܕ we have to work together، ܠܐ ܝܠܗ؟ ܠܐ ܡܨܚ ܗܡܫܐ ܗܘܚ ܓܘ ܕܪܫܐ ܘܦܠܫܐ ܘܕܡܐ ܬܦܩܚ ܘܐܢܝ. ܓܪܓ ܚܕ ܐܘܪܚܐ ܡܫܟܚܚ، ܐܝܢܐ ܠܗܝܟ ܥܕܢܐ ܠܐ ܓܪܓ ܚܝܚ ܥܠ ܒܪ̈ܟܟܢ، ܓܪܓ ܗܘܚ ܟܠܝܐ ܗܡܫܐ ܚܝܠܢ̈ܐ ܩܕ ܝܕܥܝ ܐܚܢܢ ܠܐ ܡܨܝ ܐܢܝ control ܥܒܕܝ ܠܢ ܩܐ ܗܡܫܐ. ܗܠܒܬ ܐܢܐ ܓܘ ܓܠܘܬܐ، ܗܠܒܬ ܐܢܐ ܒܚܝܐ ܓܘ ܓܠܘܬܐ ܘܐܚܢܢ ܓܪܓ ܝܕܥܚ ܩܕ ܐܢܫ̈ܐ ܕܝܢ ܓܘ ܓܘܢܚܐ ܒܚܝܐ ܝܢܐ، ܓܘ ܢܘܝܪܐ ܒܚܝܐ ܝܢܐ، ܘܐܚܢܢ ܓܪܓ ܦܠܚܚ ܪܒܐ ܒܗܫܝܪܘܬܐ ܘܝܕܥܚ ܡܘ ܐܡܪܚ ܩܕ ܠܐ ܐܚܘܠ ܒܘܫ ܚܪܒܐ ܥܒܕܚ ܠܗ ܩܐ ܐܢܫ̈ܐ ܕܝܢ ܬܡܐ ܓܘ ܐܬܪܐ ܕܐܒܗ̈ܬܢ ܦܪܝܫܐܝܬ. So ܓܪܓ ܕܣܬܘܪ ܐܬܝܐ ܩܐ ܕܝܢ ܡܢ ܬܡܐ، ܝܥܢܝ ܦܠܚܚ ܡܢܗ ܒܩܘܪܒܐܝܬ. ܒܣ ܠܗܘ ܡܢܝܢܐ ܒܨܘܪܐ ܕܝܠܗ ܦܝܫܐ ܓܪܓ ܕܐܡܪܚ ܐܬܪ̈ܘܬܐ ܕܡܥܪܒܐ ܓܘ ܓܠܘܬܐ، ܓܪܓ ܐܢܫ̈ܐ ܡܚܙܝ ܐܢ ܗܘܠܗ ܟܠܝܐ ܒܚܨܐ ܕܐܢ ܐܢܫ̈ܐ ܓܘ ܫܪ̈ܫܝܐ، ܐܬܘܪ̈ܝܐ ܫܪ̈ܫܝܐ، ܐܢܫ̈ܐ ܕܐܬܪܐ، ܐܘܦ ܡܢܝܢܐ ܕܝܠܗ ܒܨܘܪܐ ܦܝܫܐ ܝܠܗ ܬܡܐ، ܒܨܝܪ̈ܐ ܡܢܝܢܐ ܬܡܐ، ܒܣ ܐܝܬܠܢ ܚܨܐ ܚܝܠܢܐ ܡܢ ܐܬܪ̈ܘܬܐ ܕܝܢܐ ܓܘ ܡܥܪܒܐ، ܕܝܢܐ ܓܘ ܓܠܘܬܐ، ܐܝܟܐ ܕܗܘܝ ܥܡܢ، ܓܪܓ ܝܕܥܝ ܟܠ ܚܕ ܒܥܐ ܓܢܒ ܠܗ، ܣܠܒ ܠܗ، ܫܩܠ ܠܗ، ܕܥܒܕ ܟܒܘܫܝܐ ܠܙܕܩܐ ܕܝܢ، ܓܪܓ ܝܕܥܝ إنه ܐܘܐ ܡܢܕܝ ܠܐ ܓܘܓ. ܐܝܐ ܝܠܗ ܗܡܙܡܬܐ. ܕܘܙ ܝܬܐ إنه ܒܚܝܐ ܝܘܚ ܒܫܒܒܘܬܐ، ܐܚܢܝ ܒܬ ܚܝܚ ܒܫܒܒܘܬܐ، ܒܣ ܡܢ ܚܝܬܢ ܒܫܒܒܘܬܐ ܓܪܓ ܗܘܚ ܚܝܠܢ̈ܐ. ܘܕܗܘܚ ܚܝܠܢ̈ܐ ܓܪܓ ܕܗܘܚ ܚܕ ܐܝܕܐ، ܚܕ ܬܚܡܢܬܐ. ܘܥܡ ܚܘܠ ܕܐܡܪܚ ܚܕ ܡܢܕܝ ܡܦܫܡܢܐ ܝܠܗ، ܓܒܢ ܒܚܕ ܕܘܟܬܐ ܝܢܐ، ܫܘܬܐܣܐ ܐܚܪܢܐ ܒܚܕ ܕܘܟܬܐ ܝܢܐ، ܕܘܟܬܐ ܐܚܪܬܐ ܝܠܗ، ܦܐ ܐܘܐ ܚܕ ܩܛܪܐ ܓܘܪܐ ܝܠܗ. ܡܛܐ ܠܢ ܩܘܪܒܐ ܕܒܘܩܪ̈ܐ ܐܚܪ̈ܝܐ ܒܥܝܢ ܕܐܡܪܢ ܚܕܝܐ، ܦܠܚܐ ܝܬܘܢ، ܐܝܬܢ ܟܠ ܕܙܝܕܝ ܩܛܪ̈ܐ ܕܝܢܐ ܓܘ ܐܗܘܠ ܙܚܡܬ ܓܘ ܐܬܪ̈ܘܬܐ ܕܝܘܚ ܒܚܝܐ ܓܘܝܗܝ، ܕܝܠܗ ܓܘ ܥܝܪܩ، ܓܘ ܬܘܪܟܝܐ، ܓܘ ܣܘܪܝܐ، ܓܘ ܠܒܢܢ، ܓܘ ܝܘܪܕܢ. ܒܚܙܝܐ ܝܘܚ ܐܝܐ ܙܚܡܬܘܬܐ ܕܝܠܗ ܒܪܝܐ ܒܢܦܠܐ ܝܠܗ ܒܪܫܢ ܘܒܬ ܗܘܚ ܣܢܝܩ̈ܐ ܒܙܘܕܐ. ܒܣ ܡܢ ܕܐܝܐ ܣܢܝܩܘܬܐ ܒܚܙܝܐ ܝܘܚ ܪܒܐ ܫܘܬܐܣ̈ܐ ܕܗܝܪܬܐ ܐܝܬܠܢ. ܫܘܬܐܣ̈ܐ ܩܕ ܡܩܪܒܢܝ ܗܝܪ̈ܝܬܐ ܕܡܐܟܘܠܬܐ ܘܫܬܝܬܐ ܘܙܘܙ̈ܐ ܘܡܢܕܝܢ̈ܐ، ܐܝܬܠܢ ܪܒܐ. ܩܡܘ ܐܢܫ̈ܐ ܓܪܓ ܟܠܝ ܡܢ ܕܐܢ ܫܘܬܐܣ̈ܐ ܕܗܝܪܬܐ؟ ܩܡܘ ܓܪܓ ܗܝܪܝ Iraqi Christian Relief؟ ܩܡܘ ܓܪܓ ܐܢܫ̈ܐ ܦܝܫܝ ܐܡܝܢܐܝܬ ܬܚܡܢܝ إنه ܦܝܫܝ ܓܒܝܐ، ܫܩܠܝ ܙܘܙ̈ܐ؟ ܐܢܫ̈ܐ ܗܕܟܐ ܐܡܪܝ، ܦܝܫܠܢ ܓܒܝܐ، ܒܫܩܠܐ ܚܕ ܙܘܙ̈ܐ ܡܐܟܐ ܬܡܐ ܩܕ ܗܝܪܚ. ܒܣ ܐܢܐ ܡܢܕܝܢ̈ܐ ܠܐ ܟܐ ܒܐܙܠܐ. ܠܐ ܓܪܓ ܦܠܚܚ ܚܕ ܦܘܠܚܢܐ ܡܘܪܝܙܐ ܒܘܫ ܙܘܕܐ، لأنه ܐܘܪܚܐ ܡܘܚܝܕܐ، ܠܐ ܒܥܝܚ ܗܡܙܡܚ ܒܚܘܝܕܐ، ܕܣܦܪܚ ܩܐ ܚܘܝܕܐ، ܠܐ ܝܕܥܢ ܟܡܐ ܦܝܫܢ ܥܕܢܐ ܩܕ ܣܦܪܚ ܗܠ ܕܗܘܝ ܚܘܝܕܐ. ܒܣ ܓܪܓ ܡܛܚ إنه ܙܕܩܢ ܡܡܛܚ ܠܗ ܠܐܢ ܕܘܟܢ̈ܐ ܕܝܡܨܝ ܝܗܒܝ ܠܢ ܐܘܐ ܙܕܩܐ ܐܘ ܗܝܪܝ ܠܢ ܒܐܘܐ ܙܕܩܐ ܕܝܢ، ܠܐ ܒܣ ܡܐܟܘܠܬܐ ܘܫܬܝܬܐ. ܫܘܪܝܐ، ܩܡܘ Iraqi Christian Relief ܓܪܓ ܗܝܪܚ ܠܗ، ܘܒܚܙܝܐ ܝܘܚ ܐܚܢܝ ܒܢܫܟܠܐ ܕܝܘܚ ܡܚܙܘܝܐ ܘܥܕܢܐ ܕܗܡܙܡܬ ܫܡܟ، ܝܡܬܚ ܬܡܐ website ܕܝܘܟܘܢ ܕܝܡܨܝ ܐܢܫ̈ܐ ܥܒܪܝ ܘܗܝܪܝ ܘܚܙܝ ܛܒ̈ܐ ܕܝܘܟܘܢ ܐܡܝܢܐܝܬ ܗܘ ܡܢܕܝ ܕܝܠܗ ܒܪܝܐ. ܩܡܘ Iraqi Christian Relief، ܘܩܡܘ ܠܐ ܝܘܚ ܡܛܝܐ ܠܚܕ ܕܘܟܬܐ، ܠܐ ܒܣ ܗܝܪܬܐ ܦܠܚܚ ܒܝܗ، ܦܠܚܚ ܡܢܕܝܢ̈ܐ ܐܚܪ̈ܢܐ ܩܕ ܡܛܚ ܠܙܕܩܐ. Iraqi Christian Relief Council ܦܠܚܢܐ ܝܠܗ ܡܢ trusted partners، ܝܥܢܝ ܐܢ ܐܢܫ̈ܐ ܕܦܠܚܢܚ ܡܢܗ ܐܚܢܢ ܗܝܡܢܘܬܐ ܐܝܬܠܢ ܕܠܐ ܫܟ ܒܝܗ. ܣܝܥܬܐ ܕܕܪܥܢܐ ܝܠܗ، ܩܫܐ ܪܡܙܝ ܝܠܗ ܓܘ ܬܘܪܟܝܐ، ܡܝܩܪܬܐ ܐܝܠܝܢ ܐܝܣܚܩ ܝܠܗ ܩܕ ܓܢܗ refugee ܝܠܗ، ܘܐܢܐ ܓܢܝ ܟܐ ܚܙܢ، ܒܥܝܢܐ ܕܓܢܝ ܟܐ ܚܙܝܢ ܐܢܐ ܙܘܙ̈ܐ ܐܝܟܐ ܟܐ ܐܙܠܝ، ܐܢ report ܩܕ ܟܐ ܐܬܝ ܩܬܝ، ܫܟܠ̈ܐ ܝܢܐ، receipt ܝܢܐ، video ܝܢܐ، ܘܐܢ ܐܢܫ̈ܐ ܕܐܚܢܢ ܟܐ ܗܝܪܚ ܠܗܘܢ، ܐܢܝ ܓܢܝ ܟܐ ܡܚܒܪܝ ܩܬܝ. ܐܚܪܢܐ ܒܝܕܥܝܐ ܝܬܘܢ Facebook ܝܠܗ، Viber ܝܠܗ، ܝܢ WhatsApp ܝܠܗ، ܐܚܢܢ ܐܚܪܢܐ ܟܠܗ، ܐܚܢܢ we're on the front lines، ܝܥܢܝ ܐܝܬܢ ܐܢܫ̈ܐ ܐܝܬ ܠܗܘܢ access ܐܠܢ. So ܐܢܐ ܒܝܕܥܝܐ ܝܘܢ exactly ܙܘܙ̈ܐ ܐܝܟܐ ܒܪܚܫܐ ܝܢܐ. ܘܦܪܝܫܐܝܬ ܩܕ ܐܚܢܢ ܙܘܙ̈ܢ ܣܗܡܐ ܙܘܕܐ، ܐܚܪܢܐ ܒܐܬܝܐ ܝܢܐ ܡܢ ܐܡܪܝܟܝ̈ܐ، ܐܚܢܢ ܐܝܬܠܢ fiduciary responsibility، ܝܥܢܝ ܐܚܢܢ ܐܝܬܠܢ ܡܫܬܐܠܢܘܬܐ ܝܕܥܚ ܐܝܟܐ ܟܠ ܚܕ dollar ܒܪܚܫܐ ܝܠܗ. ܠܐ ܐܚܟܝ ܩܐ ܐܡܪܝܟܝ̈ܐ، ܐܚܢܢ ܩܐ ܟܠ ܚܕ ܐܢܫܐ ܓܪܓ ܗܘܝ ܠܢ ܐܗܐ responsibility، ܠܐ ܝܠܗ؟ So ܐܝܐ ܪܒܐ ܐܢܢܩܝܬܐ ܝܠܗ. ܠܐ ܐܚܟܝ ܩܐ ܕܝܝ، ܐܢܐ ܒܬ ܬܢܝܢ ܩܬܘܟܘܢ ܗܝܪܘܢ ܩܐ ܟܠ ܚܕ ܫܘܬܐܣܐ ܩܕ ܦܘܠܚܢܐ ܝܠܗ ܒܠܒܐ ܨܦܝܐ ܒܟܫܝܪܘܬܐ. ܠܐ ܝܠܗ ܐܚܟܝ ܩܐ ܕܝܝ، ܐܢܐ ܒܬ ܬܢܝܢ ܩܐ ܟܠ ܚܕ ܐܢܫܐ ܕܒܚܙܝܐ ܝܬܘܢ، ܩܐ ܟܠ ܚܕ ܣܝܥܬܐ ܕܒܚܙܝܐ ܝܬܘܢ ܦܘܠܚܢܐ ܒܟܫܝܪܘܬܐ ܗܝܪܘܢ. ܦܪܝܫܐܝܬ ܩܐ ܣܝܥܬܐ ܕܝܢ، ܣܒܒ ܐܚܢܢ ܐܢܐ 13 ܫܢ̈ܐ ܦܘܠܚܢܐ ܝܘܚ ܘܒܥܝܢܬܐ ܕܓܢܝ ܐܢܐ ܒܪܚܫܐ ܝܘܢ ܒܚܙܝܐ ܝܘܢ ܘܡܚܙܘܝܐ ܝܘܢ ܩܐ ܓܠܘܬܐ ܐܚܢܢ ܡܘܕܝ ܝܠܗ ܫܘܠܢ. ܐܢܐ ܪܒܐ ܣܙܓܘܪܐ ܝܘܢ ܩܕ ܐܚܢܢ ܠܐ ܓܪܓ ܐܚܟܝ ܗܡܫܐ ܝܗܒܚ، ܝܗܒܚ، ܝܥܢܝ ܐܡܪܝܟܝ̈ܐ ܚܕ idea، ܚܕ concept ܐܝܬ ܠܗܘܢ ܟܐ ܬܢܝ ܗܡܫܐ ܠܐ ܓܪܓ ܝܗܒܚ ܢܘܢܐ ܩܐ ܕܐܢܝ ܐܢܫ̈ܐ. ܓܪܓ ܡܠܦܚ ܠܗܘܢ ܢܘܢܐ ܓܢܝܗܝ ܫܩܠܝ ܠܗ ܡܢ ܨܝܕܝ ܢܘܢܐ ܓܢܝܗܝ. ܘܪܒܐ ܕܘܙ ܝܠܗ. ܩܕܡ ܐܡܪܝ ܗܡܙܡܬܝ ܒܟܪܝܐܝܬ، ܩܕ ܐܚܢܢ ܐܕܝܐ ܒܫܪܚ ܒܘܫ ܙܘܕܐ businesses ܦܬܚܐ. ܐܚܢܢ ܚܕ ܬܪܝ ܬܠܬܐ businesses ܦܬܝܚܐ ܝܘܚ already ܓܘ ܕܫܬܐ ܕܢܝܢܘܐ، ܐܝܢܐ ܒܚܝܠܐ ܕܡܪܝܐ ܒܫܪܚ businesses ܦܬܚܐ ܙܘܕܐ، ܣܒܒ ܡܠܬܐ ܕܝܢ ܒܥܝܐ ܓܢܗ ܟܠܝܐ ܠܐܩܠܐ ܕܓܢܗ. ܓܢܓܘܪܐ ܝܠܗ ܣܒܒ ܠܐ ܝܠܗ ܡܨܝܐ ܦܠܚܐ، ܓܢܓܘܪܐ ܝܠܗ ܣܒܒ ܝܠܘܕ̈ܐ ܠܐ ܝܢܐ ܡܨܝܐ ܩܪܝ. So ܐܚܢܢ ܐܢܝ ܦܪܣܬ̈ܐ ܓܪܓ ܥܒܕܚ ܠܗܘܢ، ܝܗܒܚ ܠܗܘܢ، ܐܝܢܐ ܦܬܚܬܐ ܕbusiness ܠܐ ܝܠܗ ܗܣܢܝ، ܠܐ، ܒܥܝܐ ܙܘܙܐ. So ܐܢ ܐܚܢܢ ܠܐ ܟܠܚ ܡܢ ܐܘܝܕܠܐ ܘܡܨܚ business ܦܬܚܚ ܠܗܘܢ ܒܚܕܐ ܐܘܪܚܐ ܪܒܐ ܨܠܝܠܬܐ، ܚܕܟܡܐ ܟܬܘܢ ܝܠܗ، ܣܒܒ ܙܘܙܐ ܩܕ ܒܐܬܝܐ ܝܠܗ، ܙܘܙܐ ܙܥܘܪܐ ܙܥܘܪܐ ܒܐܬܝܐ ܝܠܗ ܡܢ ܚܕ ܬܡܐ. ܦܬܚܬܐ ܕbusiness ܚܕܟܡܐ ܒܘܫ investment ܓܘܪܬܐ ܒܥܝܐ. So ܐܢ ܐܚܢܢ ܡܨܚ ܟܠܚ ܡܢ ܐܘܝܕܠܐ ܦܬܚܚ businesses ܒܘܫ ܓܡܝܪ̈ܐ، مثلا ܬܢܐ ܚܕ ܓܘܢܩܐ ܡܘܚܒܪܐ ܩܬܝ ܗܘ ܝܘܡܐ ܡܢ ܕܫܬܐ ܕܢܝܢܘܐ ܡܢ ܒܓܕܝܕܐ، ܐܡܝܪܗ ܩܡܘ ܠܐ ܦܬܚܐ ܚܕ business ܕܟܫܝ، ܚܕ factory، ܚܕ factory ܕܟܫܝ. ܐܝ ܥܕܢܐ 50 ܓܢܬ̈ܐ ܟܐ ܡܨܝ ܦܠܚܝ ܓܘܗ ܘܟܐ ܡܨܚ ܙܒܢܚ ܩܐ ܡܘܨܠ ܘܩܐ ܕܘܟܢ̈ܐ ܐܚܪ̈ܢܐ. ܐܗܐ ܚܕ ܛܘܦܣܐ ܝܠܗ، ܬܢܚ ܚܕ ܡܢܕܝ ܩܕ ܐܢܐ ܬܚܡܘܢܐ ܝܘܢ، ܐܣܦܪ ܦܬܝܚܐ ܠܝ ܐܫܟܪܐ ܩܐ ܟܠܘܟܘܢ. ܐܗܐ ܡܢܕܝ ܚܕ ܡܢܕܝ ܝܠܗ ܩܕ ܒܥܝܢ ܬܚܡܘܢܐ ܝܘܢ ܦܬܚܐ ܚܕ factory ܕܟܫܝ ܓܘ ܕܫܬܐ ܕܢܝܢܘܐ. So ܗܕܟܐ ܡܢܕܝܢ̈ܐ ܩܕ ܥܒܕܚ ܩܕ ܚܕ ܛܘܦܣܐ ܒܪܚ، ܚܕ ܣܒܪܐ ܒܪܚ ܓܘ ܕܫܬܐ ܘܓܘ ܕܘܟܢ̈ܐ ܐܚܪ̈ܢܐ، ܩܕ ܒܚܝܠܐ ܕܐܠܗܐ ܗܡ ܣܒܪܐ ܗܘܝܐ ܩܐ ܡܠܬܐ ܕܝܢ ܓܘ ܐܬܪܐ، ܘܗܡ ܚܕ ܫܟܠܐ ܫܦܝܪܐ ܗܘܐ ܩܐ ܐܢܫ̈ܐ ܩܕ ܒܥܝ ܦܠܛܝ، ܒܥܝ ܥܪܩܝ، ܝܢ ܩܐ ܕܐܢܝ ܒܠܟܐ ܕܒܥܝ ܕܥܪܝ ܠܐܬܪܐ ܕܐܒܗ̈ܬܐ. ܪܒܐ ܨܦܝܝ. ܡܝܩܪܬܐ، ܗܡܙܡܬܢ ܒܬ ܝܪܟܐ ܘܝܪܟܐ ܘܝܪܟܐ، ܐܡܝܢܐܝܬ ܥܕܢܐ ܕܗܡܙܡܚ ܒܘܬ ܟܠ ܡܢܕܝ ܕܝܠܗ ܐܣܝܪܐ ܒܥܡܢ، ܐܝܟܢܝܘܬܐ ܕܝܗ، ܘܒܘܬ ܕܐܢܝ ܐܗܘܠܬ̈ܐ ܙܚܡܬ ܕܝܘܚ ܒܚܝܐ ܒܝܗ ܓܘ ܕܐܢܝ ܐܬܪ̈ܘܬܐ ܕܝܢ. ܗܡܙܡܬܢ ܒܬ ܝܪܟܐ ܘܝܪܟܐ ܘܝܪܟܐ، ܒܠܟܐ ܒܥܝܐ ܝܘܡܐ، ܝܘܡܢ̈ܐ ܘܠܝܠܐ ܘܠܐ ܦܪܩܐ. ܦܒܣ ܗܠ ܠܐܟܐ ܒܬ ܐܡܪܢܟ ܒܣܡܬܐ ܪܒܐ ܪܒܐ، ܡܝܩܪܬܐ ܓܘܠܝܢܐ، ܠܟܠܗ ܦܘܠܚܢܟ، ܠܗܡܙܡܬܟ، ܘܠܟܕ ܐܪܚܐ ܝܕܝܕܐ ܟܣܠܢ ܓܘ Assyria TV، ܘܗܘܡܙܡ ܠܟ ܡܢܢ ܒܟܠ ܨܦܝܘܬܐ، ܒܟܠ ܫܪܝܪܘܬܐ، ܗܘ ܡܢܕܝ ܕܝܬ ܒܪܝܫܐ ܒܝܗ. ܒܣܡܬܐ ܪܒܐ ܡܝܩܪܬܐ ܓܘܠܝܢܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܦܪܣܬ ܚܕܐ ܓܗܐ ܐܚܪܬܐ، ܩܕ ܝܗܒܠܘܟܘܢ ܦܣܣܐ ܩܬܝ ܠܒܝ ܦܬܚܢܐ ܩܐ ܟܠܘܟܘܢ، ܟܠ ܚܕ ܐܘܪܚܐ ܕܡܨܝ ܠܝ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܠܗܐ ܒܪܟ ܠܘܟܘܢ ܩܐ ܕܐܗܐ ܫܘܠܐ ܟܫܝܪܐ ܕܥܒܕܝܬܘܢ ܟܠܘܟܘܢ، team ܕܝܘܟܘܢ، ܐܠܗܐ ܒܪܟ ܠܘܟܘܢ، ܘܐܘܡܬܝ ܡܘܚܒܬܐ، ܐܠܗܐ ܒܪܟ ܩܐ ܟܠܘܟܘܢ ܐܝܟܐ ܕܝܬܘܢ، ܘܚܝܐ ܐܘܡܬܢ ܐܬܘܪܝܬܐ. ܚܝܐ ܐܘܡܬܢ ܐܬܘܪܝܬܐ. ܒܕܐܢܝ ܚܒܪ̈ܢܐ ܒܬ ܐܡܪܢ ܠܘܟܘܢ ܚܙܝܢ̈ܢ ܡܘܚܒ̈ܐ، ܐܘܐ ܝܗܘܐ ܚܘܪܙܢ ܕܐܕܝܘܡ، ܘܝܗܘܐ ܡܢܢ ܓܘܠܝܢܐ ܬܝܡܘܪܙܝ ܡܢ ܐܬܪܐ ܕܐܡܪܝܟܐ، ܡܢ ܡܕܝܢܬܐ ܕܫܝܟܓܘ. ܝܗܘܐ ܡܢܢ ܬܡܐ ܘܗܘܡܙܡ ܠܗ ܒܘܬ ܦܘܠܚܢ̈ܗ ܘܫܘܬܐܣܗ ܕܗܝܪܬܐ ܘܦܘܠܚܢ̈ܐ activist ܝܢ ܡܨܚ ܕܐܡܪܚ ܕܝܠܗ ܦܠܚܗ ܩܐ ܗܝܪܬܐ ܕܨܒܘܬܐ ܕܥܡܢ ܒܐܢܝ ܕܘܟܢ̈ܐ ܕܝܘܚ ܒܚܝܐ ܒܝܗ ܓܘ ܓܠܘܬܐ ܘܓܘ ܐܬܪ̈ܘܬܐ ܕܝܘܚ ܐܚܢܝ ܒܝܗ ܓܘ ܐܫܘܪ ܘܓܘ ܟܠܗ ܕܘܟܢ̈ܐ ܚܕܪ̈ܘܢܗ. ܐܘܐ ܝܗܘܐ ܚܘܪܙܢ ܕܐܕܝܘܡ، ܘܗܠ ܚܘܪܙܐ ܐܚܪܢܐ ܒܬ ܐܡܪܚ ܠܘܟܘܢ ܦܘܫܘܢ ܒܫܝܢܐ.